၇၁ ခု၊ 2 ရက် 2 လပိုင်း၊ 2010၊ အင်္ဂါနေ့၊ ဦးဇင်းတို့ ရခိုင်ပြည်၊ ရသေ့စုရပ်ကွက်အတွင်း၌ ဆင်ယင်ကျင်းပ ဝမ်းမြောက်အားထားအပ်သော ဓမ္မပူဇော်ပွဲတော်၌ ဘုရားဗုဒ္ဓသက်တော် ထင်ရှားရှိသော မူစဉ်အခါက သတ္တဝါတို့ နားလည်ရှိစေဖို့ မဂ္ဂင်နီကို အကြောင်းပြုပြီး သိမှသိ ဆိုတဲ့အကြောင်းကို စပရိသကာလ ဓမ္မပဒဝတ္ထုလာသင်တန်းအညီ ဒီနေ့က သိမှသိသောတရားတော် ဒကာဒကာမများ ဟောနာကြိုခဲ့မယ်။ ယတရားကို ကိုကျော်ဌေး၊ ဇနီး မနီနီအေး၊ သား မောင်ဖြိုးကျော်၊ နိုင်ထွန်းအောင် မိသားစုတို့က ဒီဗွီဒီယို ရိုက်ကူးပြီး ထပ်ခါထပ်ခါ တရားကို ရှုမှတ်ပွားများအားထုတ်ပါစေကြောင်း ကုန်ကျစရိတ်များတို့ကိုလည်း လှူဒါန်းထားပါတယ်။ နောက်တော့ ဒီနေ့ ဒကာဒကာမများ တရားမနာမီ တရားမဟောမီမှာ တရားပိုင်ရှင်ဖြစ်တဲ့ အမေဗုဒ္ဓကို ဟစ်ကိုခဲ့ဖို့ အားလုံးကို လက်ခုပ်တီးပြီး ဗုဒ္ဓကို အာရုံယူပါ။ ကိုယ်တော်က မိမိရရှိကြတဲ့ ဂါထာတစ်ပုဒ်နဲ့ ဧပလံပေါ်ထက်ကနေလို့ အမေဗုဒ္ဓကို ကြည်ညိုဖန်ဆင်းနာကြမိမည်။ ဦးဇင်းတို့ ဒကာဒကာမများတို့ ကြားရက လောက၌ အတုမရှိသော သဗ္ဗညု ဗုဒ္ဓမြတ်စွာဘုရားစွာ ဧပိုင် ဂုဏ်ပေါင်းမြောက်များစွာ ထွန်းသော ပြည့်စုံပါသလားလို့ ဝမ်းမြောက်ဝမ်းသာဖြစ်ပြီး အဆုံးမှာ သာဓုခေါ်ဖို့ပါပဲ။ နာထ နိစ္စသော နာထော ဘယာနံ အဘယံကရော။ နာထ နိစ္စသော နာထော ဘယာနံ အဘယံကရော။ ကံ ခိစ္ဆာ ဘဟုနံ စေတ သုခိတာ စကဝတ္တကော။ သော နာထော ငါတို့၏ ကိုးကွယ်လေးလျောက် ဆည်းကပ်ပွားများအားထားရဖြစ်သည့် မြတ်စွာဘုရားသည် အနာထ ညှိုးငယ်စွာနှင့် ကိုးကွယ်ရာမရှိ ဖြစ်နေကတည်း လူနတ်ဗြဟ္မာသတ္တဝါအပေါင်းတို့အား နာထော စိတ်မညှိုးငယ်ပါနှင့် လာ၍ ကိုးကွယ်တည်းကို အာမခံတာရှိတဲ့ မြတ်စွာဘုရား ဘယာနံ ဘေးပေါင်းရန်ပေါင်း ဝိုင်းရန်ခံ၍နေသော လူနတ်ဗြဟ္မာသတ္တဝါအပေါင်းတို့အား အဘယံကရော ဘေးမရှိကြောင်းကိုလည်း ပြုတတ်တော်မူပါပေ။ ကံ ခိစ္ဆာ ဧပိုင် လုပ်ကင် ဟုတ်ပါ ဟုတ်ပါ မေမလား ဧပိုင် ကြောင်းငယ် မမမမမလား ယေလူ ယုံမှားသံသယ ဖြစ်နေကတည်း တရားကိုလည်း စေတ ဤလိုလုပ်ကင် ဟုတ်တယ် ဤလိုကြောင်းငယ် မှန်တယ်လို့ တကယ်ကို ဆုံးဖြတ်တော်မူသော မြတ်စွာဘုရား သုခိတံ သာ လူနတ်နိဗ္ဗာန် ကောင်းတတ်သော ချမ်းသာတရားကိုလည်း တေတိ ကောင်းစွာမသွေ ပေးတတ်တော်မူပါပေ။ စကဝတ္တကော ကဿပ မြတ်စွာဘုရား သာသနာတော် ကွယ်ပါ ထိုအချိန်မှစ၍ ရက်စဉ် နေ့စဉ် တရားဓမ္မဒေသနာတော်မြတ်ကို တဖန်ပြန်လည် ဟောပြောပြသ ဆိုဆုံးမတော်မူသော မြတ်စွာဘုရား တဒိသာ ဂုဏကိစ္ဆာ သမ္ပန္န ထိုသို့ တန်ခိုးတော်အပေါင်း ဂုဏ်တော်အပေါင်းနှင့် ပြည့်စုံတော်မူသော သဗ္ဗညု ဗုဒ္ဓမြတ်စွာဘုရားသခင် ကိုယ်တော်မြတ်ကြီးကို မေယမဟကံ ရုပ်ဓမ္မ နာမ်ဓမ္မကို သူငါ မှီခို တရားဟောတရားနာ ပရိသတ်တေ ဘုရားတပည့်တော် တပည့်တော်မတို့သည် ဝန္ဒိ ဝန္တာပိ သောတာနှလုံး ပါမီတို့ကို နွယ်မဝတ္တနာ ဂုဏ်တော် ပြီးလျင် ကောဏမာနတိ ရှင်ကြွယ်လွန်မြ ဝမ်းပန်သာစွာဖြင့် ကောင်းစွာမသွေ ရိခော ကတောပါ၏ မြတ်စွာဘုရား။ သာသနာနှင့် တွေ့နေကတ်တီ ဒကာဒကာမများစွာ၊ သာသနာနှင့် ပြောင်းနေကတ်တီ သာသနာရဲ့ အကျိုးတရားတိကို နားလည်လို့ သာသနာရဲ့ အောင်မြင်မှု ပန်းတိုင်လို့ဆို ခေ သေမာသော တစ်ဖက်ကမ်းသို့ ကိုယ်စီကိုယ်ငါ ရောက်ဖို့လိုအပ်ပါသည်။ မရောက်မီခါလို့ မိမိတို့အနေနဲ့ သံသရာလဆန်းတရာကစလို့ ဘဝမှာ ခါးသီးစွာ ဘဝတိုက်ပွဲကြီးနဲ့ ကြုံခါရစွာကတကြောင် ဘဝမှာ သတ်္တန္တရာက ရောဂန္တရာက ဒုဗ္ဘိက္ခန္တရာက အစရှိသောအကြောင်း အပြစ်ပေချိတ်ပါး ရန်သူမျိုးငါးပါး ပေချိတ်ပါး ဒဏ်စေပါး အမျိုးမျိုး အဖုံဖုံတို့နဲ့ ကြုံပြီးသားကာလ လောကမှာ လမ်းလျှောက်ပြီးသားကာလ ခရောင်းလမ်းနဲ့ ဆုံပြီး ဒကာဒကာမများ ကြမ်းတမ်းခမ်းထန်လှတဲ့ ခရီးကမ်းကို လျှောက်ပြီးကေ နေခါရစွာတိက များလှပါ၏။ များလွန်းတဲ့ ဒီနေ့ ဘုရားကလည်း ဟောနေစေ၊ ဘုရားရဲ့တရားကလည်း ရှိနေစေ၊ ဘုရားရဲ့ တပည့်သာဝကတို့ကလည်း သာသနာတို့ကို သာသနာအရေး ကိုယ့်အရေး၊ သာသနာကိစ္စ ကိုယ့်ကိစ္စ၊ သာသနာတာဝန် ကိုယ့်တာဝန် ကြိုးစားပွားများ အားထုတ်လို့ သာသနာတော်ကို စေပေါင်းနေတဲ့ ဒကာဒကာမများတို့သည် ရကောင်းရထိုက်သော အခွင့်အရေးကို ရဖို့ အရေးကြီးပါတယ်။ မြတ်စွာဘုရား ဟောထားစွာလည်း ရှိတယ်။ မဟု ခန္တံ ဝိရာဂေထ ဂဏာတိတာ ဟိ သောစရေ၊ သောစရေ သောစံ မုစ္စတိ ဂဏော ဝါ ပဋိပါတိတော။ ဘာဝန္တော ရဟန်း ရှင်လူ သာလူမဆို အိုလူအပေါင်းတို့၊ ခန္ဓာ ဗုဒ္ဓဘာသာ ဒုလ္လဘဟု ကြုံရလေသော အခွင့်ကောင်းကို မ ဝိရာဂေထ လောကီကိစ္စအဝါဝါကြောင့် နီညာပုံသည် မရွှင်လန်းစေကြပါစေကုန်တည်း။ ဤယုတ်တံ ကောင်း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  သတိရအောင် နိုင်စားပုံသည် တိုက်တွန်းအပ်ပါပေ၏။ ခန္ဓာတိတာ အခွင့်ကောင်းကို ကောင်းမှန်းမသိ သတိမမူ ကျော်လွန်၍ လာရလူတို့သည် သောစရေ သာသနာပါအခါကျလျင် အပါယဘေးတွေ့မည် အရေးကြောင့် ပူဆွေးသောက ရောက်ကြရလေကုန်၏။ သာသနာအကျိုးမှာ သာသနာရဲ့အကျိုးနဲ့ သာသနာ၏ အတွက်အတိတ်ဖြစ်တဲ့ အင်္ဂလိပ် အေချမ်းတာ မရကေ အနာဂတ်လို့ဆိုရင် သံသရာကရီကရီမှာ ဦးဇင်းတို့ ဒကာဒကာမများ အပါယ်တခါလည်း မပိုက်နိုင်။ ပိုက်နိုင်ပါဗျာ။ အပါယ်ကိုလည်း ရောက်ကို ရောက်လိမ့်မယ်လို့ ဆိုပေလေ့ မှားနိုင်ဖို့ မဟုတ်။ မှားပါဗျာ။ ဟုတ်ပါလား။ မှန်ပါ။ ယင်းကြောင့် သာသနာတော်နဲ့ တွေ့နေလို့ သာသနာနဲ့ ကြုံနေလို့သည် မိမိရဲ့ သဏ္ဌာန် မိမိရဲ့ ဘဝ လုပ်သက်တို့ထဲမှာ သာသနာအရေး ကိုယ့်အရေး၊ သာသနာကိစ္စ ကိုယ့်ကိစ္စ၊ သာသနာတာဝန် ကိုယ့်တာဝန် ဖြစ်ဖို့အတွက် ဇာလိုအပ်သလဲလို့ ကိုယ့်ကိုယ်ကို စဉ်းစား။ တရားလိုအပ်ပါဗျာ။ ဟုတ်တယ်နော်။ မှန်ပါ။ ဆိုတာ တရား စောစောက ဒကာဒကာမများ အစောင့်စောင့် အစောင့်စောင့် တက်မှ တရားကို ရဖို့စော။ မှန်ပါ။ သို့သော် အစာကောင်း အနှုတ် သေချာစေဖို့ အတွက် နံပါတ် 1 မှာ ဇာလိုလဲ။ သဒ္ဓါလိုတယ်လို့ နားလည်ပါ။ မှန်ပါ။ ဇာလိုတယ်လဲ။ သဒ္ဓါပါဗျာ။ သဒ္ဓါလို။ တရား စောစော ယုံကြည်မှုကို ပြောစွာ။ ဟုတ်ပါဗျာ။ ဇာအပေါ်မှာ ယုံကြည်လဲ။ ဘုရားအပေါ်မှာ ယုံကြည်တယ်။ တရားအပေါ်မှာ ယုံကြည်တယ်။ သံဃာအပေါ်မှာ ယုံကြည်တယ်။ မှန်ပါ။ မိဘရဲ့အပေါ်မှာလည်း ယုံကြည်မှု အပြည့်အဝရှိတယ်။ မှန်ပါ။ ပညာနဲ့ ပရမတ်အပေါ်မှာလည်း ယုံကြည်တယ်။ မှန်ပါ။ အကြောင်းနဲ့ အကျိုး ဆက်စပ်ပြီးသားကာလ ရှိနေသော သဘောသဘာဝတို့သည် ဖြစ်ကြောင်း ပျက်ကြောင်းတို့မှာလည်း ယုံကြည်တယ်။ မှန်ပါ။ ဇာလို့ခေါ်မလဲ။ သဒ္ဓါ။ မှန်ပါ။ မှန်ပါလား။ မှန်ပါဗျာ။ သို့သော် ယုံသဒ္ဓါ ယုံကြည်သည့်တိုင် ယုံကြည်တိုင် သဒ္ဓါထဲမှာလည်း သဒ္ဓါက အဆင့်ဆင့် ရှိတယ်လို့ နားလည်ပါ။ မှန်ပါ။ နံပါတ် 1 သဒ္ဓါ ကျရေက ပါဠိစကားနဲ့ ပြောရင် အာဂမသဒ္ဓါ။ မှန်ပါ။ ဒုတိယသဒ္ဓါက ကျရေက အဓိဂမနသဒ္ဓါ။ တတိယသဒ္ဓါက ကျရေက ဩကမ္ပနသဒ္ဓါ။ စတုတ္ထသဒ္ဓါက ကျရေက ပသန္နသဒ္ဓါလို့ သဒ္ဓါတရား လေးပါး ရှိပါတယ် ဒကာဒကာမများ။ မှန်ပါဗျာ။ ယင်းသဒ္ဓါလေးပါးထဲမှာ အာဂမသဒ္ဓါဆိုစွာ အလိုတို့၏ သဏ္ဌာန်မှာ ရှိစွာလေ။ ဘုရားလောင်း၏ သဏ္ဌာန်မှာ ရှိသော သဒ္ဓါလို့ နားလည်ပါ။ မှန်ပါ။ မြတ်စွာဘုရားရှင်က ကိုယ်တော်မြတ်ကြီး လောင်းလျာ ဝေသန္တရာတဘဝ ဖြစ်ကြတယ်။ ဟုတ်ပါဗျာ။ ဘဝ ဖြစ်စဉ်အခါက မိမိရောင်လိုက်သေချာ ဖြစ်ပေါ်တယ်။ သားများတို့ ဇူဇကာပုဏ္ဏားက လာလို့ အလှူခံရက ဒကာဒကာမများ။ မှန်ပါ။ မစ္ဆရိယ ဝန်တိုမှု လုံးဝမရှိဘဲနဲ့ လှူလိုက်တယ် မဟုတ်ပါလား။ ဟုတ်ပါဗျာ။ မန္တိတည်းဟူသော မိဖုရားကိုယ်ဝါ။ လှူပါတယ်ဗျာ။ သရမက လာလို့ အလှူခံရက လှူလိုက်ပြန်။ လှူလိုက်ပါတယ်ဗျာ။ ယင်းတော်မကသည် တိုင်းပြည်မှာ ရှိနေတဲ့ ဆန်ဖုတိုကိုလည်း လှူမယ်လို့ လာလို့ အလှူခံရကမှာ လှူလိုက်တယ် မဟုတ်လား။ မှန်ပါ။ ဘယ်လောက်ထိ ခိုင်မြဲသလဲ။ အသည်းကို ယူဖို့လား၊ အသားကို ယူဖို့လား၊ နှလုံးသားကို ယူဖို့လား၊ ပိုင်ဆိုင်ရေ ပစ္စည်းကို ယူဖို့လား။ ယူချင်စွာ ယူလျှင် အေပစ္စည်းဟူသမျှ၊ အေဥစ္စာဟူသမျှတို့သည် အကာပဲ၊ အနိစ္စမဟုတ်။ ဘဝမှာ ဒုက္ခတည်းဟူသော ဝင်မှုကိုပဲ ပြုပြီးသားကာလ ဆင်းရဲစွာနှင့် ပူပန်မှုတရားတိနှင့်ပဲ ပြုနေရတယ်။ ယင်းကြောင့် အေတရားတိမှ လွတ်မြောက်စေဖို့အတွက် ငါသည်ကား ဝိပဿနာ မြတ်စွာဘုရား လက်ထက်က သုံးမေတ္တာ ဘဝက ကံပေါင်းက အမှတ်တရား စသောအားဖြင့် ပြုလို့ ခေမသော နိဗ္ဗာန်တို့ကို ငါမြောက်တတ်ပြီ။ ဟုတ်လား။ ဟုတ်ပါဗျာ။ ယင်းတို့နှင့် ဒီလို ငါလှူမေး ငါတတ်မေး ငါရသော ရထိုက်တဲ့အခွင့်အရေးနဲ့ ရသော ရထိုက်သော အကျိုးတရားကို ရမှ တုမေဆိုပြီးကေ ဒကာဒကာမများ 20 သောင်း ရှစ်နဲ့ ကမ္ဘာ 1 သိန်း တိုက်တာ။ ဟုတ်ပါဗျာ။ 4 သောင်း ရှစ် စသောအားဖြင့် ပါတယ်နော်။ 20 သောင်း ရှစ်နဲ့ ကမ္ဘာ 1 သိန်း တိုက်တာ။ မိမိရဲ့ သန္တာန်ထဲမှာ စလူပဲ လာပြတ်ပြတ် မပြတ်ဘဲနဲ့ အမြဲတမ်း ပြည့်ပေါ်ပြီးသားကာလ ရှိနေသော သဒ္ဒါမျိုးကို ကြားတဲ့အခါ အာဂမသဒ္ဒါလို့ နားလည်ပါ။ မှန်ပါ။ နောက်တစ်ခါ အဓိဂမနသဒ္ဒါဆိုသော အဓိပ္ပာယ်ကို ပြောမယ်ဆိုကားကေ ဒကာဒကာမများ၊ ဒကာဒကာမများတို့သည် အဂ္ဂသာဝက မဟာသာဝကလို့ ကြားဖူးဖို့။ ကြားဖူးပါတယ်ဗျာ။ အဂ္ဂသာဝက မဟာသာဝကဆိုသော သာရိပုတ္တရနဲ့ မောက္ကလန်ပဲ။ ဟုတ်ပါဗျာ။ ဥပတိဿနဲ့ ကောဠိတ မဟုတ်ဘူး။ မှန်ပါ။ သို့သော်လည်း ယွင်သူတို့သည် ဗုဒ္ဓရဲ့ အမည်ခံသော ဗုဒ္ဓဘာသာတော်ထဲက လူတကယ် စွန့်စားဖြစ်ရဲ့လားဆိုက မဟုတ်။ မှန်ပါ။ ဇာလူမျိုးထဲကပါလေ။ ပူရဏ ကဿပ မောက္ကလံ ကောသလ စသော ဒိဋ္ဌိတို့ရဲ့ အမျိုးအနွယ်က မိစ္ဆာဝါဒ လူမျိုးထဲကပဲ။ ဟုတ်ပါဗျာ။ သို့သော်လည်းပဲ လောကမှာ ပါရမီလို့ဆိုတဲ့ တစ်မျိုး၊ ဉာဏ်လို့ဆိုသော တစ်မျိုး၊ ဒကာဒကာမများ။ မှန်ပါ။ နောက်တစ်ခါ ကောင်းမှုလို့ဆိုသော တစ်မျိုး စသောအားဖြင့် မိမိရဲ့ဘဝမှာ ပါရမီ၊ ပါရမီလို့ဆိုသော ပါရ ထောင်ချစေတတ်တဲ့ ပါရလို့ဆိုတဲ့ အောင်မြင်စေတတ်တဲ့ အကြောင်းနဲ့ ပါရမီ 10 ပါး အပြား 30 တို့ကို ပြည့်လို့ ပြည့်လို့ ပြည့်လို့လာတဲ့အခါ အမှန်တရားကို အမှန်မြောက်တတ်တဲ့ သဒ္ဒါရှိသော ပုဂ္ဂိုလ်ဖြစ်တဲ့အတွက်ကြောင့် မှန်ပါ ပူရဏ ကဿပ မောက္ကလံ ကောသလ စသော ဒိဋ္ဌိကိတို့၏ အယူဝါဒကိုလည်း မယူပါပဲ။ မှန်ပါ။ မှန်ကန်တဲ့ လောကမှာ အရှိတရား အသိတရား ကရှိစေဖို့အတွက် မမှန်သော မမှားသော အပြစ်မျိုးတို့ကိုလည်း သူတို့ နားလည်သဘောပေါက် ချမ်းလောင်ပြီးသားကာလ သိတဲ့တရားရှိတယ်ပဲ၊ မသိတဲ့တရား ရှိလိမ့်မယ်။ ဟုတ်ပါဗျာ။ လိမ်လန်းပြီးသားကာလ ဟာတယ် မဟုတ်ပါဘူး။ မှန်ပါ။ ယင်းကဲ့သို့ ခိုင်ခိုင်မြဲမြဲ ပြည့်ပြီးသားကာလ မတုန်မလှုပ် အပြစ်မျိုးတွေနဲ့ ဇာလူဇာပဲ ပေါ်ပေါ်၊ ဇာလူဇာပဲ ပျက်ပျက်၊ ဖျက်လို့မပျက်တဲ့ သဒ္ဒါမျိုးကို ကြားတဲ့အခါ အဓိဂမနသဒ္ဒါလို့ နားလည်ပါ။ မှန်ပါဗျာ။ ဟုတ်လား။ မှန်ပါ။ ဩကပ္ပနသဒ္ဒါရဲ့ အဓိပ္ပာယ်ကိုလည်း နောက်တစ်ခါကြည့်။ ဩကပ္ပနသဒ္ဒါဆိုသောက အသူတို့၏ သန္တာန်မှာရှိသော သဒ္ဒါလဲဆိုကေ ဝိသင်္ခါ အနာတပင်တို့ရဲ့ သန္တာန်မှာရှိသော သဒ္ဒါပါ။ ဟုတ်ပါဗျာ။ ဝိသင်္ခါဆိုသော ပုပ္ပရုံ ကျောင်းတစ်ကျောင်းလုံးကို လှူဒါန်းသော အမျိုးသမီးပါပဲ။ မှန်ပါ။ အနာတပင်ဆိုသော ဇေတဝန်ကျောင်းတစ်ကျောင်းလုံးကို လှူဒါန်းသော အမျိုးသားပါပဲ။ မှန်ပါ။ သို့သော်လည်း လှူတော်က လှူပါရဲ့ သူ့ရဲ့စိတ်ထဲမှာ ကောင်းသောရဟန်းလည်းရှိဖို့၊ မကောင်းသောရဟန်းလည်းရှိဖို့၊ ကောင်းသောဘုန်းကြီးလည်းရှိဖို့၊ မကောင်းသောဘုန်းကြီးလည်းရှိဖို့နော်။ သို့သော် သံဃာမှာတော့က ကောင်းတဲ့သံဃာ မကောင်းတဲ့သံဃာလို့ မရှိ ဒကာဒကာမများ။ မှန်ပါဗျာ။ ထိုသို့သော လူတို့ထဲမှာလည်း ယောဂီရော ဥပုသ်ရော မြတ်စွာသော ပုဂ္ဂိုလ်တို့ လာပေါင်းလာငါးသော်လည်းပဲ မိမိရဲ့စိတ်ထဲက ပျံ့နှံ့တရား လုံးဝမရှိ၊ ယုံမှားသံသယလို့ဆိုတဲ့ ဝိသိကိစ္ဆာတရားလည်း မရှိပဲ မှန်ပါ။ နေ့တိုင်းနေ့တိုင်း အသက်တဆုံး ခိုင်ခိုင်မြဲမြဲနဲ့ သာသနာတော်ကို သာသနာအရေး ကိုယ့်အရေး၊ သာသနာကိစ္စ ကိုယ့်ကိစ္စ၊ သာသနာတာဝန် ကိုယ့်တာဝန်။ တခါတည်း ဒီလို ဒကာဒကာမများ မှန်ကန်သော ဓမ္မတို့ကို ပိုင်ဆိုင်သော အမျိုးသား ဖြစ်ပြီးသားကာလ လှူဒါန်းပူလောင်သော ပုဂ္ဂိုလ်တို့ရဲ့ သန္တာန်မှာရှိသော သဒ္ဒါတို့ကို ဩကပ္ပနသဒ္ဒါလို့ နားလည်ပါ။ မှန်ပါ။ အခွင့်အရေးကောင်းဖို့အတွက် နေပြီးကေ အစွမ်းကောင်းရှိစေဖို့ သဒ္ဒါကို ခွင့်ပြုနေဆိုတယ်။ မှန်ပါဗျာ ။ ဟုတ်တယ်နော်။ မှန်ပါ။ ပသန္နသဒ္ဒါ ကြားကာ ရွှံ့ကြည်မူမှသာ သဒ္ဒါလို့ နားလည်ရဖို့။ ဒီနေ့ကကျတော့ ကြည်ညိုတယ်၊ နက်ဖြန်ကကျတော့က မကြည်ညိုလိုက်ရ။ ဒီနေ့ကကျတော့ ကြည်ညိုတယ်၊ အရတနေ့ကကျတော့က မကြည်ညိုလိုက်ရ။ ဟုတ်တယ်နော်။ နောက်တစ်ခါ အပြစ်ကို ကြားတဲ့အခါကျလို့ရှိရင် မကြည်ညိုရ။ သန့်ရှင်းမှု ဖြူစင်မှု ရှိနေတဲ့အခါ ကြည်ညိုတယ်ဆိုတဲ့ သဒ္ဒါမျိုးကို ကြားတဲ့အခါ ပသန္နသဒ္ဒါပဲ။ မှန်ပါ။ ဆိုတော့ ဒေသရာမျိုး၊ ဒေသရာမျိုး၊ ဒေသရာမျိုးလို့ စသောလေးပါးတို့ထဲမှာ ဒကာဒကာမများတို့သည် ဇာသဒ္ဒါကို ဘယ်လို ဇာသဒ္ဒါမျိုးတို့ကို ကိုင်ရပါမလဲ။ ကိုယ့်ကိုယ်ကို စဉ်းစားပြီးကေ ဉာဏ်နဲ့ ဆင်ခြင်ပြီးကေ နှလုံးသွင်း။ မှန်ပါဗျာ။ မှန်ပါလား။ မှန်ပါ။ အာဂမသဒ္ဒါကို ကိုင်နိုင်ကေကိုင်။ သံသရာ ပျက်နိုင်။ တင်ပါဗျာ။ အတိဒ္ဓမာန် သန္တရာကို ကိုင်နိုင်ကေ ကိုင်၊ သံသရာ ပျက်နိုင်။ တင်ပါ။ ဟုတ်ပါလား။ တင်ပါ။ ဩကပ္ပနာ သန္တရာကို ကိုင်နိုင်ကေ ကိုင်၊ ဘဝမှ လွတ်မြောက်နိုင်။ တင်ပါ။ ပသာန သန္တရာ မျိုးနွယ်တော်ခါက ပရိယတ္တိသာသနာ၊ ပဋိပတ်တိသာသနာ၊ ပဋိဝေဓသာသနာလို့ ခေါ်တဲ့ အေသာသနာ သုံးပါးတို့ကို ဘယ်လောက်ပဲ ဒကာဒကာမများ ကျောင်းသံဃာ ဆွမ်းစိတ် ပစ္စည်းလေးပါးတို့ လှူဒါန်း လှူဒါန်း ဒကာဒကာမများ လှူဒါန်းသော အကျိုးဟာလည်း ပြိုင်လို့ လာဖို့ မဟုတ်။ မှန်ပါ။ ဇာကြောင့်လဲ ဒေဝဒရာမျိုးက ရိုသေလူကို အရူးဆို လိမ်နိုင်မှ သစ္စာရှောင် ရွှေကပ်တယ်။ ဘုရားကိုမှ လှူပဲ ကြည်ညိုနေသော သန္တရာမျိုး ဖြစ်လို့။ တင်ပါ။ ဟုတ်ပါလား။ မှန်ပါဗျာ။ အမှန်လောကကြီးထဲမှာ ဒကာဒကာမများ ရိုသေလူကို အရူးဆိုလို့ ရမှာပါလား။ မရပါဗျာ။ ရိုးရိုးသားသားနဲ့ ပြည့်ပြည့်စုံစုံနဲ့ လောကီရော လောကုတ္တရာရော ကြိုးစားနေတဲ့ ပုဂ္ဂိုလ်။ တင်ပါ။ မရပါဘူး။ တင်ပါ။ လိမ်နေလို့ ရှိကေဝါ သစ္စာစောင့်ဆိုတဲ့ ထဲမှာ ပါနေသော ပုဂ္ဂိုလ်တို့ကို လိမ်စွာကို သိပါလျက်ကေနဲ့လည်းပဲ ကိုယ်က လိမ်လန်းပြီးသားကာလ ဒကာဒကာမများ အလိမ်နဲ့ လမ်းလို့ ပေါက်ပါမယ်လို့ လမ်းလို့ ပုဂ္ဂိုလ်ဝါ ဘဝမှာ ဒကာဒကာမများတို့သည်က လွတ်မြောက်မှု ဘဝရဲ့ သာသနာနဲ့ တွေ့ရာကျိုး သာသနာတော်မှာ ဓမ္မကို ဆောင်ရာကျိုး သာသနာတော်ကို ကိုးကွယ်ရာကျိုး ရပါဖို့သည်လား။ မရနိုင်ပါဗျာ။ ဇာလူတိကို ရှောင်ရဖို့လေဆိုတော့ သိသွားရင် တင်ပါ။ ရွှေကပ်တဲ့ ဘုရားကိုမှ လှူတယ်ဆိုလို့ ရှိကေတော့ခါက ဒကာဒကာမများ လောကမှာက တဏှာ မာန ဒိဋ္ဌိ တည်းဟူသော တရား လွှမ်းမိုးနေသော လောကကြီး ဖြစ်တဲ့အတွက်ကြောင့် အေတဏှာ မာန ဒိဋ္ဌိ တရားတွေကို မပယ်သမျှ ကာလပတ်လုံးတော့ခါက ရွှေကပ်တဲ့ ဘုရားကိုမှ လာလို့ မလွန်လိမ့်မယ်။ တင်ပါ။ ဟုတ်ပါတယ်နော်။ ဟုတ်ပါတယ်။ သို့သော် ရွှေနဲ့လုပ်တဲ့ ဘုရားလည်း ဘုရားပဲ၊ သစ်သားနဲ့ တူတဲ့ ဘုရားလည်း ဘုရားပဲ။ ဟုတ်ပါလား။ ကျောက်နဲ့တူသော ဘုရားဝါ ဘုရားပါ အတူတူပါပဲနော်။ ယံကမ္မ ပသာနလို့ ဆိုတဲ့ ယုံကြည်မှု မှတ်တမ်းဖြစ်တဲ့ သန္တရာမျိုးက ကျတဲ့အခါ ဒကာဒကာမများ အမှားကိုလည်း အမှန်မြောက်၊ အမှန်ကိုလည်း အမှားမြောက်ပြီးသားကာလ သစ္စာကိုလည်း မိစ္ဆာ၊ မိစ္ဆာကိုလည်း သစ္စာ။ တင်ပါ။ သစ္စာနဲ့ မိစ္ဆာတို့ကို အထွတ်အထိပ် ဖြစ်ပြီးသားကာလ ပိုက်ကွန်မှာ မိနေသော ငါးကဲ့သို့ တနည်းအားဖြင့် ပိုက်ကွန်မှာ မိနေသော ငှက်ကဲ့သို့ ဖြစ်တဲ့အတွက်ကြောင့် ဒီနေ့က ဒကာဒကာမများ သန္တရာတရား လေးပါးတို့မှာ ကျတော့ခါက ပသာနသန္တရာကိုတော့က လုံးဝ မသုံးခဲ့ကေ။ တင်ပါဗျာ။ သုံးလို့ကို မဖြစ်။ တင်ပါ။ သတ္တာယ သရတိ ဩကံ ကမ္မောဃ ဘဝောဃ ဒိဋ္ဌောဃ အဝိဇ္ဇောဃလို့ ဆိုတဲ့ ဩဃသန္တရာ ဩဃလေးပါး သန္တရာ ပေါင်းလေးပြီးကိုတော့က ကူးမြောက်နိုင်ဖို့ မဟုတ်။ မဟုတ်ပါဗျာ။ မကူးနိုင်သမျှ ကာလပတ်လုံး ဘဝကြီးထဲမှာ ဒကာဒကာမများတို့သည်က အိုနာသေ ဒုက္ခဆင်းရဲက လွတ်နိုင်ပါဖို့လား။ မလွတ်နိုင်ပါဗျာ။ လွတ်နိုင်ဖို့အတွက် ကိုယ်တော်မှာ တာဝန်ရှိတယ်။ တင်ပါ။ ကိုင်သင့်သော သန္တရာကို ကိုင်ထားပါ။ မှန်ပါဗျာ။ ဟုတ်ပါတယ်နော်။ မှန်ပါ။ ဆိုတော့ ယုံကြည်မှု သန္တရာတရား ပြည့်ပေါ်လာပါပြီ။ အားကိုးမှု အားထားမှု ပြည့်ပေါ်စေတတ်တဲ့ သန္တရာတရားတို့ကို မိမိတို့ သုံးရမယ့် သန္တရာတို့ကိုလည်း သုံးလို့ ပြီးထားပါပြီ။ မှန်ပါ။ သို့သော်လည်းပဲ အေသန္တရာတရားတို့အပေါ်မှာ ဒကာဒကာမများ အသိတရား မကဲကေတော့ခါလည်း သန္တရာတော့ ဖြစ်နိုင်ဖို့ မဟုတ်။ ဟုတ်တယ်နော်။ ယုံကြည်မှု ယုံကြည်မှုဆိုစွာလည်း အသိနဲ့ ပြည့်ပေါ်မှသာလျှင် ဖြစ်ဖို့ဆိုလို့ ရှိကေ ဒီနေ့က သာသနာတော်ထဲမှာ သန္တရာနဲ့ လှူလိုက်တဲ့ ပစ္စည်းဟူသမျှတို့သည် ဇာပါလေ။ အနိစ္စပဲ၊ ဒုက္ခပဲ၊ အနတ္တပဲလို့ မြင်ပါ။ မှန်ပါ။ ဒကာဒကာမများ ညောင်းတော်မှာက ပစ္စည်းလောက်ကိုတော့ ထားလိုက်။ မိမိရဲ့ အလှူခံပုဂ္ဂိုလ်နဲ့ အလှူခံသော ပုဂ္ဂိုလ်ဟူသမျှတို့သည် ဝါဇာပါလေ။ အနိစ္စ ဒုက္ခ အနတ္တ တည်းဟူသော လက္ခဏာရဲ့ သုံးပါးနဲ့ မြင်လိုက်ပါ။ တင်ပါ။ ဘုရားကလည်း စဉ်းစားချက် သမီးအပေါင်းတို့ လောကမှာလေ အတ္တရဲ့ သုခရဲ့ စိုးရိမ်လို့ လုံးဝ မရှိပဲ။ တင်ပါ။ အတ္တယ သုခယ စိုးရိမ်ရာ ရှိဖို့ဆိုကေ ငါအနေနဲ့ လောကကြီးထဲကို ငါ အတ္တသုခ စိုးရိမ်လို့ ငါ ဟောဖို့လေ။ တင်ပါ။ အခုတော့ အတ္တသုခ စိုးရိမ်လို့ မဟုတ်ပါပဲ။ အနိစ္စ ဒုက္ခ အနတ္တလို့ ဆိုတဲ့ လက္ခဏာရဲ့ သုံးပါး ရှိနေတဲ့အတွက်တော့ ငါအနေနဲ့ အေတရားကို ဟောစွာဆိုတော့ ဒီနေ့ ဒကာဒကာမများ အနိစ္စ ဒုက္ခ အနတ္တ တည်းဟူသော လက္ခဏာရဲ့ သုံးပါးကိုတော့ ဉာဏ်မှာ တောင်းတောင်း ကောင်းကောင်း မြင်ရမယ်။ မှန်ပါ။ မှန်ပါလား။ ဟုတ်ပါတယ်ဗျာ။ မနောရှိစေဖို့အတွက် ဇာလိုရာမလဲဆိုပါကေ လောကကြီးထဲမှာ ရုပ်ဓမ္မ နာမ်ဓမ္မကို ကြည့် သိရပါမယ်ဗျာ။ ကြည့်အခါမှာတော့ နာမ်က ခန္ဓာ အစနှစ်ပါးတော့ မှန်ပါ။ ငါးပါးပါပဲ။ မှန်ပါ။ နော်။ မှန်ပါ။ ယုံနေသော ခန္ဓာငါးပါးတော့ ဒီမှာ ဒကာဒကာမများတို့မှာ ဖြစ်ပေါ်နေတဲ့ ရုပ်ဓမ္မ နာမ်ဓမ္မ ဟူသမျှတို့သည်က ရုပ်ဟု တွင်ပင် ခန္ဓာသည်က ဟေစွာကာလ မတည်ထားဘဲ ခဏဖြစ်တယ်၊ ခဏဖြစ်လျက် ခဏပျက်တယ်လို့ နားလည်ပါ။ မှန်ပါ။ ဖြစ်ပျက်နတံ နှိစ္စတံ ကြောင့် တရမစိ လွမ်းဆောင်ရည်လို့လည်း သဘောပါပါ။ မှန်ပါဗျာ။ ဖြစ်ပျက်နတံ နှိစ္စတံ ကြောင့် တရမ မစင် လွန်ဆန်းရန် ခိုင်မြဲကျော်မှာ နိဗ္ဗာန်ပါဟု ပညာစက္ခု မျှော်ထောက်ရှုပါ။ မှန်ပါ။ သုံးပါးဘဝ အနိစ္စ ဒုက္ခ အနတ္တနှင့် ငါ့ဥစ္စာ ငါ့လင့်ဘျားဟု ဇာတစ်ခုမျှ မဟုတ်ကသည်။ ဓမ္မ သက်သက်ပါ တကားလုံးလေ့ပဲ သဘောကို ယူပါ။ မှန်ပါ။ မှန်ပါလား။ မှန်ပါ။ ရုပ်တွင်သည် ခန္ဓာသည်ကား ရင့်စွာကာလ မတည်တတ်ပေ ခဏပျက်လျား ခဏပျက်တယ် ဆိုကေ ဒကာဒကာမများတို့မှာ ဖြစ်ပြီးကေ ပျက်နေတေ တရား။ ဟုတ်ကဲ့ပါဗျာ။ သို့သော် ဖြစ်ပြီးကေ ပျက်စီးတတ်တေ တရားထဲမှာ မွားပါနေစွာသည်ကား ဒကာဒကာမများတို့ အေးချမ်းကောင်းကို ပီသလား၊ ဆင်းရဲကောင်းကို ပီသလားဆိုကာ နှိပ်စက်နေသော တရားဟာ ဆင်းရဲကောင်းကို ပီနေရသော်။ ဒုက္ခတရားပါဗျာ။ မှန်နော်။ မှန်ပါ။ လောကမှာ နတ်လည်း မလွတ်၊ ဗြဟ္မာလည်း မလွတ်၊ လူလည်း မလွတ်၊ ဘာလို့ 31 ဘုံ လောကအတောထဲမှာ ရှိနေသော ပုဂ္ဂိုလ် ဟူသမျှတို့သည် ဒေတရားနံပါတ် တွေ့နေကြရတယ်။ မှန်ပါ။ ဆိုတော့ ဒကာဒကာမများ အခုနက ပြောတေ သဒ္ဓမ္မ အသိလို့ ကဲလိုက်တေ ဆိုစွာနဲ့ သဒ္ဓါတရားသည် ဇာဖြစ်တာလဲ။ ဉာဏ်နဲ့အသိ ကဲလို့ လောကနံ ဓမ္မကို ရှင်းဉာဏ်တတ်တေ လူသားတို့ထဲမှာ အပါအဝင် ဖြစ်လာကြရေအတွက်ကြောင့် ဒကာဒကာမများတို့သည်ကား ဘဝမှာ တော်ကကား သောတာပန် သကဒါကံ အနာဂံ ဆိုရေ တဆင့်တာတဆင့် ဖြစ်စေတတ်တေ သူတော်ကောင်းတို့တည်းဟူသော ပုဂ္ဂိုလ်တို့ထဲမှာ ဝင်ပါလာလိမ့်မယ်။ မှန်ပါ။ မပါရလား။ ပါပါ။ သောတာပန် ဖြစ်တေ ပုဂ္ဂိုလ် သကဒါကံ ပုဂ္ဂိုလ် ဖြစ်ဖို့အတွက်က လွယ်ပရိသတ်။ မှန်ပါ။ သကဒါကံ ပုဂ္ဂိုလ် ဖြစ်နေသော ပုဂ္ဂိုလ်သည်လည်းပဲ အနာဂံ ဖြစ်ဖို့အတွက် လွယ်ပရိသတ်။ မှန်ပါ။ ဟုတ်ပါလား။ ဟုတ်ပါ။ အနာဂံ ပုဂ္ဂိုလ် ဖြစ်တေ ပုဂ္ဂိုလ်ဟာ အရိယလို့ ဆိုရေ အရဟတ ကို အရဟတမဂ်တို့ကို ရဖို့အတွက် လွယ်ပရိသတ်။ မှန်ပါ။ ဟုတ်ပါနော်။ ဟုတ်ပါ။ ယင်းလို့ သဒ္ဓါက စပြီးကေ ပြရဆိုရင် နော်၊ အဲ့ဒီ ကိုယ်တော်က ကိုယ်တော် ဒီနေ့က မြောင်နေပြီးသားပဲနော်။ သို့သော်လည်း မြောင်ရင်းနေတာထဲမှာ တော့က ရှင်းချက်လို့ ဇာပဲ မြောင်ရမလဲ။ ဝတ္ထုသာဓက အကြောင်းတစ်ခုကို ထောက်ပြီးမှ မြောင်စွာ ပိုလို့ ကောင်းလိမ့်မယ်။ မှန်ပါ။ အကယ်၍ ကိုယ့်ရဲ့ ခန္ဓာကိုယ်ကို ကိုယ်က သန်လျင် မြောင်နေမယ် ဆိုလို့ရှိရင်တော့ ပိုကောင်းတယ်ပေါ့။ ဟုတ်ပါဗျာ။ သို့သော် အာဂမရုပ်တိ သဘာဝရုပ်တိ ဤနှစ်ပါးတို့မှာ အာဂမရုပ်တိ သဘာဝရုပ်တိတို့ကို ဓမ္မနံ အပြင်ညီလို့ သိတဲ့အခါမှာ ပိုင်ဆိုင်ရေထဲမှာ ဝင်ပါပြီးကေ သံသရာမှ လွတ်ကြောင်း ဖြစ်ပေါ်စေဖို့အတွက် လိုအပ်တယ်။ လိုအပ်ပါတယ်ဗျာ။ ယင်းကြောင့် မြတ်စွာဘုရား လက်ထက်က ကောသန္ဓေ ပြည်ဆိုစွာ တစ်ပြည် ရှိပါလေရော။ မှန်ပါ။ ထိုပြည်မှာ ဥဒေန ရှင်ဘုရားက အုပ်ချုပ်တယ်။ ဥဒေန တည်းဟူသော မ မိဖုရားက သုံးယောက် ရှိပါတယ်။ တစ်ယောက်က မဒ္ဒဝတီ ပြည်သူ သူဌေးသမီး သာမဝတီ၊ မှန်ပါ။ တစ်ယောက်က ကုရု ပြည်သူ သူဌေးသမီး မဂန္ဓီ၊ တစ်ယောက်က ဥဇ္ဈိန ပြည်သူ စန္ဒ ပိစ္ဆောဒ ပရံသမီး ဝသုလဒတ္တာ။ မိဖုရား သုံးပါးတို့ထဲက မဂန္ဓီ အကြောင်းကို ထင်မှာ သိစွာကို ပြောခဲ့မယ် ဒကာဒကာမများ။ မှန်ပါ။ မဂန္ဓီ ဆို အမျိုးသမီးတို့မှာ သားမီး သားဖား သုံးယောက်လုံးက လည်းပဲ အမည်တစ်ခုတည်း ရပါလေရော။ မှန်ပါဗျာ။ သူဌေးကေ နာမည်လည်း ဇာခေါ်မလဲ။ မဂန္ဓီပါဗျာ။ နောက်တခါ သူဌေးကတော် နာမည်ကလည်း ဇာခေါ်မလဲ။ မဂန္ဓီပါဗျာ။ သမီးနာမည်ကလည်း ဇာနာမည်ခေါ်မလဲ။ မဂန္ဓီပါဗျာ။ နာမည် ကောင်းချရှိဖို့။ မှန်ပါ။ ဟုတ်တယ်နော်။ ဟုတ်ပါဗျာ။ ဆိုကာ ယင်းသမီး သားဖား သုံးယောက်တို့ထဲက မဂန္ဓီ ဆိုရေ အမျိုးသမီးမှာ ဒကာဒကာမများ ထူးခြားချက်တစ်ခု ရှိစွာက လူထောင်မက နတ်သမီးတမျှ လှပနေပါလေလားတော့။ မှန်ပါ။ ဇာဖြစ်နေတယ်လေ။ လှပနေပါတယ်ဗျာ။ လှနေလို့ ဆိုကေ သဒ္ဓါနံ အသိ မရှိသေးသော ပုဂ္ဂိုလ်။ မှန်ပါ။ လောကအကောင်နဲ့ အကျိုးနဲ့ ဆက်စပ်ပြီးသားကလ မြောင်တတ်တေ အမြောင်တို့ထဲမှာ သဘောပိုင်းဆိုင်ရာတို့နဲ့ တော့ ဝါတရားနဲ့ မမြောင်သေးသော ပုဂ္ဂိုလ်များ ကြတဲ့အခါ ဇာဖြစ်တယ်လေ။ လှနေပါတယ်ဗျာ။ လှနေစွာပဲ။ ဟုတ်ပါဗျာ။ ထိုအလှကို အကြောင်း ခံပြီးသားကလ တဏှာ အာရုံ လိုက်ပြီးကေ ဇာလုပ်မလဲ။ တခါတည်း လိုလားတောင့်တ နိုင်သက်ပြီးကေ မိမိမှာရှိတေ ပစ္စည်း ဟူသမျှကို ပေးတတ်ပါလေရော။ မှန်ပါ။ လောကမှာနော်။ မှန်ပါ။ အခုလည်းပဲ ဒီက အခုလည်းပဲ ခုနက ပြောလိုက်တေ မဂန္ဓီ ဆိုရေ အမျိုးသမီးက လှပတောင့်တဲ့ ပြည့်စုံကြောင်း ဖြစ်ပေါ်ရေအတွက်တော့ မဂန္ဓီက ရွာမှာ နေခဲ့တေ လူတွေက လာပြီးကေ ရွှေဘို ပေးမယ်နော်။ ကားစီးက ပေးမယ်၊ တိုက်စီးက တိုက် ပေးမယ်၊ ယောက်ျားက ဆိုတော့ ကားက ရထား ယောက်ျားက ဆိုလို့ ရှိကတော့ လေးရိုက် ရှိတယ်ပေါ့။ ဟုတ်ပါဗျာ။ ရှိတယ်ဆိုတာကို ပေးမယ်လို့ လာလို့ ဆိုခဲ့တဲ့အခါမှာ ဒကာဒကာမများ လောကလူသားတွေက လူတကာတို့တဲ့ သာလွန်သော ပစ္စည်းတစ်ခု ပိုင်ဆိုင်ပြီ ဆိုပါကေ ထိုပစ္စည်းအပေါ်မှာ မှီပြီးကေ မာမွား ခက်တတ်တယ်။ မှန်ပါ။ ဟုတ်တယ်နော်။ ဟုတ်ပါဗျာ။ အခုလည်းပဲ မဂန္ဓီ သူဌေးက ဇာဖြစ်တယ်လေလို့ ဆိုကာ နာမရှင်း ထေတော တောင်မေ အနုဿဝိက တိတ်စေတော တိတ်စေတော ဥယောစေသည်။ နာမရှင်း ငါ၏ ထေတော သမီးငယ်တော် တောင်မေသောင်တို့သည် အနုဿဝိက မထိုက်တန်ကို ဣတိ ဤသို့ တိတ်စေတော ခြိမ်းခြောက် မောင်းမေ၍ ဥယောစေသည် လွှတ်လိုက်လေ။ သူ့သမီး လာလို့ လာလို့ တောင်းလာတယ်လို့ လာလို့ ဆိုလာတယ်လို့ သမျှတို့ကို မှောင်ထုံးန ငါ့သမိန်မှာ တိုက်တံဆိုပြီးကေ အားလုံးနှောင်ပြီးကေ လွှဲပါလေရော။ လွှဲလို့တော့က လွှဲလိုက်ပါရန် ဒကာ ဒကာမများ။ သို့သော် ဧခန္ဓာကိုယ်က ဇာတိစမိခင် ဇရာကို ရလာသော ခန္ဓာကိုယ် ဖြစ်တဲ့အတွက်ကြောင့် လူတော်မှာက နတ်သမီးတမျှ လှပတောင်းတဲ့ ကြောင်တောင်း ပြည့်စုံတယ်လို့ ပြောတယ်။ အမျိုးသမီးဝါ မအိုဘဲနဲ့ နေပါဘူးလား။ မနေပါဗျာ။ အိုလာရလိမ့်မယ်။ အိုလာတဲ့ ဘဝမျိုးတို့ကို ကြားတဲ့အခါမှာ ကဲ ရွှေရော ငွေရော စည်းစိမ်ရော ဥစ္စာရောကို လူတကာတို့က သိပါဘူးသီလားကို။ မသိပါဗျာ။ မျက်စိလည်းမှိုင်း နားလည်းထိုင် ခါးလည်းကိုင်း ဆိုလို့ရှိကေ ဒကာ ဒကာမများ တောကန္တာရမှာ ရှိနေတဲ့ ဇာနဲ့ လာလို့တူ သူနီစွာကို သိတဲ့လူက သိ၊ မသိကေလည်း မပြောရ။ ဟုတ်တယ်နော်။ ကဲ ဟုတ်ပါပြီ ဒကာ ဒကာမများ။ အခုလည်းပဲ အိုမှောင်ရောတဲ့ ဘဝမျိုးကို ကြားတဲ့အခါမှာ သမီးရဲ့ ဘဝလေးက အိုကောင်း နာကောင်း သေကောင်း သရတို့တဲ့က အိုကောင်းတဲ့ဘဝ အဖြစ်ကို ရောက်လာရေဆိုတော့ကမှ လောကမှာ လူမှန်လို့ရှိကေ အိမ်ထောင်ဂါရဝသလည်း ပြုလို့နေရလိမ့်မယ်။ ပြုရပါဘူးဗျာ။ လောကဘက်ကရှောင် လောကုတ္တရာဘက်ကို မဆိုလို။ မဆိုလိုပါဘူး။ အနဂါရေဟိ သုဘယံ အဂါရေဟိ စ ဥဘယံ။ အနဂါရေဟိ စ ဧရာမတောင် ရဟန်းပေါင်းတို့မှ လကောင်း၊ အဂါရေဟိ စ ဧရာဝတီတောင် လူပေါင်းတို့မှ လကောင်း၊ လူဘုံလူလောကမှာ နေကေ လူတို့၏ ဧရာဝတီတောင်ကြောင်းတို့ကို ပြုရမည်ဆိုတော့ မဟာဂန္ဓီ ပုဏ္ဏားကလည်း စဉ်းစားရေ။ ဩ ငါ၏ သမီးကလေးကို တောင့်တ လျောက်ပတ်သော ပုဂ္ဂိုလ်တို့နှင့် အိမ်ထောင် ရှားပြုကြောင်းတို့ကို မပြုကဆိုကေ ငါအနေနဲ့ မိဘဝတ္တရ ကြီးဖို့ မဟုတ်။ သမီးကလည်းပဲ အရင် အိုမှောင်ရောရော ကြောင်းပြိုင်တို့ကို ရောက်လာတဲ့အခါမှာ လူတကာတို့ကလည်း လိုလားတောင့်တ နှစ်သက်မှု မရှိဆိုတော့ လောကကြီးထဲမှာ အချစ်မရှိသော လူသည် အမှိုက်မရှိသော သစ်ပေါင်းနဲ့ လာလို့တူဖို့။ နောက်တခါလည်းပဲ ငါတို့၏ မိဘဝတ္တရ မကြီးတဲ့အတွက်တော့ ဧသမီးသည် လောကမှာ တောင့်တ လျောက်ပတ်တဲ့ အမျိုးသမီး ဖြစ်နိုင်ဖို့လည်း မဟုတ်။ တကိုယ်တရော တကောင်ကျွဲ တမျက်နှာ ဘဝတို့၌ အသက်မွေးတာကို တောင့်တ လျောက်ပတ်သော ပုဂ္ဂိုလ်၌ အိမ်ထောင် ဂါရဝသ အချိန်မီက ပေးစမ်းမှတော့ပေါ့။ စဉ်းစားရတယ်။ စဉ်းစားလို့ ချောင်ချောင် အဖေရကေ ထားရမလား။ ထားရကမှ မဟာဂန္ဓီ ရရော ပြောင်း မီးပူဇော်ရာ အရက်ဆိုစွာ နေ့တိုင်းနေ့တိုင်း တဇ္ဈဂုလပြည့် ဆိုလို့ရှိကေ ကျပါတယ် ဒကာ ဒကာမများ။ ဟုတ်ပါတယ်ဗျာ။ ယံကေ့သော ကျတဲ့အခါမှာ ထိုတဇ္ဈဂုလပြည့် နေ့ကို ရောက်တယ် ဆိုစွာနဲ့ သူသည်က ဧရေ နေရာဌာနတို့ကို ကျလို့ရှိကေ ဟိုရွာတေရော ဟိုမြို့တေဘက်က လူတိတောကက ဇာတ်ကဖို့ နတ်ကဖို့ လာကို လာလိမ့်မယ်။ ငါ့သမီးနှင့် တောင့်တ လျောက်ပတ်သော ပုဂ္ဂိုလ်တစ်ယောက်တို့ကို ငါ တနေရာမှာ လာလို့ ရမယ်။ ရဖို့ ကျကေရတယ်။ လူများက လာလို့ တောင်းတဲ့အခါ မပေးပါဗျာ။ မပေး။ ယူလည်း မယူမလား။ မယူပါဗျာ။ အခု လူများက လာလို့ မတောင်းတဲ့အခါ ဇာဖြစ်တယ်လေ။ ရပါတယ်။ ယသော အကံ ကောင်းဖို့ လိုတယ် လောကမှာ။ အာဂသေ ကောင်းကောင်းတိုက် သာသုဏ ငှက်တို့သည် ပက္ခန္တိ ဝေဂ ဝေဂ ပျံသန်း လေကုန်၏။ ငှက်မှန်လို့ရှိကေ ပျံလို့သေသာလို့ လူမှန်လို့ရှိကေလည်းပဲ ဇာဖြစ်ရမလဲ။ ကြံလို့ ကြံလို့ သေရမယ်။ မှန်ပါလား။ မကြံသော မကြံတတ်တဲ့ အဖြစ်မျိုး မွေးမြူကြတဲ့ အတွက်က ခု မဟာဂန္ဓီ ဒုက္ခ ရောက်နေရတော့။ ဟုတ်ပါလား။ အကံ မကောင်းလို့တဲ့ တောင့်တ လျောက်ပတ်တဲ့ ပုဂ္ဂိုလ်နဲ့ လာလို့ ရှာခမယ် ဆိုကေ သူသည်က ဧပံ ရွာပြော မီးပူဇော်ရာတဲ့ကို လာစရာ လိုသေးရဲ့လား။ မလိုတော့။ အခု သမီး လာလို့ ရ ရဖို့အတွက် မဟာဂန္ဓီ ရရော မီးပူဇော်ရာ အရပ်ကို လည်း ရောက်လို့ရှိရေ ဆိုစွာနဲ့ မြတ်စွာဘုရားရှင် သခင် ကိုယ်တော် မြတ်ကလည်း ဇေတဝန်ကျောင်းက ကြည့်တဲ့အခါ သမီး ရလို့ လာသော ပုဂ္ဂိုလ်ကို သရ ရဖို့ မြောင်ပါလေရော။ ဇာ မြောင်ပါလေ။ သရ ရဖို့လို့ မြောင်ရေ။ ဆိုကာ မြတ်စွာဘုရားရှင် သခင် ကိုယ်တော် မြတ်ကလည်း ထိုနေရာ ထိုဒေသကို အဖော် မပါတပါတည်း မဟာဂန္ဓီ ရရော မီးပူဇော်ရာ အရပ်ကို မြတ်ဗုဒ္ဓကလည်း ကြွလို့လာ ကြွလို့လာစွာနဲ့ ဘုရားကလည်း ရောက်တယ် ဆိုတော့ မဟာဂန္ဓီ သူဌေးကြီးကလည်း သမီး လိုရာရှိတဲ့ အတွက် လိုက်လံပြီးကေ ရတဲ့အခါ ဘုရားနဲ့ တွေ့ကြပါလေရော။ တွေ့ရေ ဆိုစွာနဲ့ စဉ်းစားပါတယ် ဒကာ ဒကာမများ။ ဇာပဲ စဉ်းစားတယ်လေ ဆိုကာ ဣမံ သမိံ လောကေ ဣမိန ပုရိသေန သာဓိကော ဧရော ပုရိသနာမ နတ္ထိ ဧရှံ မရှံ အနုသဝိကော။ ဣမံသမိံ လောကေ ဤလောက၌ ဣမိန ပုရိသေန ဤယောက်ျား၌ သာဓိကော တူသော ဧရော ပုရိသေ တစ်ပါးသော ယောက်ျားသည် နာမ နတ္ထိ မရှိတော့ပေ။ ဧရှံ ငါ၏ မရှံ သမီးငယ်၌ အနုသဝိကော တောင့်တ လျောက်ပတ်ပါပြီ။ ယာဝ မမ ဂမန သမီးငယ်ကို ခေါ်ရန် ပြန်လာသည့်တိုင်အောင် ဣဓေဝ ဤအရပ်၌ တိဋ္ဌတု စိမ်းငေါင်ပြီးကေ နေကေ ကောင်းဖို့။ ပုဏ္ဏား စဉ်းစားဆို။ သတိရိယနန့်။ လောကမှာ တေယောက်ျားလောက်လှတဲ့ ပုဂ္ဂိုလ်ကို ငါတခါလည်း မမြင်ဘူး။ တေယောက်ျားနန့် ပြည့်စုံ လက်နက် ပြုစု လုပ်ကျွေးစွာ ငါ့ရဲ့ သမီးကို ငါအပ်နှံပါမယ်။ ငါ့အိမ်က သမီးနန့် ဇနီးကျော်ကို ခေါ်လို့ ပြန်လာသည့်တိုင်အောင် တေယောက်ျား တေနေရာမှာ ရပ်ပြီးကေ နေခဲ့ ကောင်းဖို့။ တမန်။ စိတ်ကူးတိ စိတ်ကူးတိ။ ဟုတ်ပါတယ်ဗျာ။ ဘုရားကို ဇာလုပ်ပါဖို့လေ။ လူရင်း ပြောကေ မယုံနေစေ ဖို့လေ ဘုရား။ ဟုတ်လား။ အမှန် ပြောကေ အီတိတ်ထွက်တေ မဟုတ်လား။ တမန်။ ဒကာ ဒကာမများလေ၊ ယင်းခါမှာ သူ စဉ်းစား လုပ်ရစွာနန့် အရဟံသာ ကံကောတ မဂ္ဂင်ရဲ့ အနေအနားကို ကပ်ပြီးကေ သမဏ ဒိတရမေတဝ ပောဇပဏတ္ထာယ ဒိဋ္ဌမိတိ။ သမဏရဟန်း မင်းငါအား ဧတ္တတံ ရောက်သော ဒိတာ ရှိလစွာသော သမီးငယ်သည် အတ္တိရှိ။ အဟံငါသည် ဧတကံ ကာလံ ဤမျှလွန်သော ကာလပတ်လုံး တဿ ထိုသမီးငယ်နော ဒုစဝိကော သင့်တော်လျောက်ပတ်သော ပုရိသ ယောက်ျားကို န ပဿာမိ မ တွေ့ မမြင်ရပါသည်။ တွံမေ သင် ရဟန်းနော သာလယံ အနုဇဝိကော သင့်တော်လျောက်ပတ်ပါပြီ။ ယာဝ မမဂမန သမီးငယ်ကို ခေါ်ရင်း ငါ ပြန်လာသည့်တိုင်အောင် ဣဒေဝ ဤအရပ်၌ သာလယံ ဒိဋ္ဌတု ဆဲငါ ရပ်တည် နေလိုက်ပါအောင်လော။ ရဟန်း ငါ့မှာ လူတော်မက နတ်သမီးတမယောက် လှပတောင်တဲ့ ကောင်းနှောင်း ပြည့်စုံတဲ့ အမျိုးသမီးတယောက် ရှိရေ။ ယင်းသမီးကို သင့်နော ပေးစား ကောင်းတော့ကို ငါ ပြုလုပ်မယ်။ ဒေနေရာက တဘဝလည်း မကွာဘဲနန့် နေပါလား။ တမန်။ ဘုရားကို လျှောက်ဆို။ ဘုရားကို လောကမှာ ဘုရားကို ဘုရားမှန်း၊ တရားကို တရားမှန်း၊ သံဃာကို သံဃာမှန်း သိဖို့အတွက် ဇာ လိုအပ်သလဲ။ သဒ္ဓါ လိုအပ်တေ။ သဒ္ဓါ က အရေးကြီးပါတယ်။ ဒကာ ဒကာမများတို့ကို ဒေနိက သဒ္ဓါကို ပြောတတ်ပြီးပါပြီ။ တမန်။ ပဋိစ္စသမုပ္ပါဒ် စည်းဝေးကို အယုံကြည်မလား၊ သဒ္ဓါကို ရအောင် ယူမလား။ သဒ္ဓါ က လိုအပ်ပါတယ်ဗျာ။ ယုံကြည်မှုပါဗျာ။ ဟုတ်တယ်နော်။ နောက်တခါ ဒကာ ဒကာမများ ပဋိစ္စသမုပ္ပါဒ် စည်းဝေးကို သွားလျှင် အကောင်းနဲ့အကျိုး ဆက်ဆက်စွာကို ကြည့်ပါမလား၊ အမှားနဲ့ အမှန်ကို ခွဲပါမလား။ အမှားနဲ့ အမှန် လိုပါတယ်။ သုံးထိုက်တဲ့ သုံးထိုက်တဲ့ တရားကို သုံးမလား၊ မသုံးထိုက် မသုံးထိုက်တဲ့ တရားတို့ကို သုံးမလား။ သုံးထိုက် သုံးထိုက်တဲ့ တရားကိုမှ သုံးမယ်။ တမန်။ မှန်ပါလား။ ဟုတ်ပါတယ်ဗျာ။ အခုက ကြည့်လိုက် ဗုဒ္ဓ ဓမ္မ သံဃာ လိုကို ရတနာသုံးပါးတို့ထဲက တရားကို ဟောပြော ပြသ ဆိုဆုံးမ ကောင်းတော့ကို ပြုလုပ်နေရေ။ ဗုဒ္ဓ လို့ ဆိုသော ပုဂ္ဂိုလ်ကိုတောင်မှ ဒကာ ဒကာမများ သဒ္ဓါ တရား မရှိ အသိ တရား မကောင်းဝေတဲ့က ဇာ ဖြစ်သလဲ။ မယားလိုလို နှိပ်စက်တေ။ မဆိုရရလား။ ဆိုရပါ။ ဒီတိုင်းပဲ ပြောခမယ်။ အား လိုတော့နဲ့ ကတော်လာလို့ ပြီးပါလိမ့် ညာလေး ဆိုလို့ရှိကေ ငါ ချောင်းချောင်းမှ ချောင်းဖို့။ ဟုတ်တယ်နော်။ သောကနီတော့ မြတ်စွာဘုရားကြောင့် သခင် ကောတမ မဂ္ဂင်က ယင်းနေရာ ယင်းဌာနမှာ ငါတပါးတည်းသာလျှင် ဤနေရာမှာ နေဖို့ ဆိုလို့ရှိကေ လောကမှာ လူဆိုသောက ခွေးတကောင် တကောင် ကျပြီ ဆိုကေ ဒုစရိုက်နတ်ဘေး ရှင်ကုန်သွားမျိုးရေ။ ဟုတ်တယ်နော်။ အရက်သမားက ဇာလုပ်ဖို့။ ဒုစရိုက်ပါဗျာ။ အရက်သောက်ဖို့။ ဘေးသမားဝါ။ ဘေးရိုက်ပါဗျာ။ ဆေးသမားဝါ။ ဆေးထိုးပါ။ ယင်းကိုက်ကတော့ ရှိလိမ့်ဖို့ မဟုတ်နော်။ အရှိန်တွေအတွက် အနေကတွေ စိတ်ငြိမ်ပြေပြော အရက်သောက်။ စီးပွားရေးအတွက် အခက်အခဲတွေ စိတ်ငြိမ်ပြေပြော အရက်သောက်။ မိတ်ဆွေပေါင်းသင်း လုပ်ကိုင်ဖက်မှု စိတ်ငြိမ်ပြေပြော အရက်သောက်။ လောကမှာနော် ဝေမာယော ပရောင်မာယော ဒကာ ဒကာမများ အရက်ကို အကောင်းကံနေခဲ့တဲ့က အရက်နဲ့ ဘုရား ကိုက်ရလား။ ကိုက်ပါဗျာ။ မကိုက်ပါဘူး။ ဗုဒ္ဓဘာသာလိုလည်း အမိန့်ခံထားရေ။ သို့သော်လည်းပဲ ဘုရား မကိုက်တဲ့ အလုပ်ကိုလည်း လုပ်တေ ဆိုကေဝါ။ မကိုက်ပါဗျာ။ ဘုရား ဘုရားတော့က မရော ဖြစ်ပြန်ပြီ။ မဖြစ်ပါလား။ ဖြစ်တယ်နော်။ ကဲ သောက်လိုက်တဲ့ အရှိန်တွေအတွက် အနေကတွေ စိတ်ငြိမ်ပြေပြော အရက်သောက်တတ်တဲ့ သဘော။ စီးပွားရေးအတွက် အခွင့်အရေး စိတ်ငြိမ်ပြေပြော အရက်သောက်တတ်တဲ့ သဘော။ နောက်တခါ မိတ်ဆွေပေါင်းသင်း လုပ်ကိုင်ဖက်မှု စိတ်ငြိမ်ပြေပြော အရက်သောက်တတ်တဲ့ ဆိုတဲ့ သဘော။ ဤသဘော ဟူသမျှတို့သည် သောက်လိုက်တဲ့ သောက်လိုက်တဲ့ ဇာ ဖြစ်သလဲ။ အသည်းဆန်ခ ပြိတ်လာပြန်ရသော။ မျိုလိုက်တဲ့ မျိုလိုက်တဲ့ အသည်းဆန်ခ ပြိတ်လို့ရှိကေ ဒကာ ဒကာမများ သုံးတိုက် သုံးတိုက်ဝါ ဇာ ပြိတ်လာသလဲလို့ ဆိုလို့ရှိကေ ဒုက္ခကို ပြိတ် ရလာပါရသော။ မှန်ပါလား။ ယင်းတောင်မှကသည် လိုတော့ ပြောကေ မျက်နှာလည်း အမ်းရေ မဟုတ်လား။ ဟုတ်ပါဗျာ။ အမ်းကိုတောင်နေသော ပုဂ္ဂိုလ် မြေပုံနဲ့တော့ ဝိပနိဗ္ဗာန်။ အဲ့ဒါ မြေပုံနဲ့က တတန်းတွေကို တသိတော့ ပုဒ်တော့ ဘာနဲ့ တူရလား။ မတူပါဘူးနော်။ ယင်းတော့ ဘုရားက စဉ်းစားနေတယ် အရက်သမားတိကိုလေ။ ဒီနေရာမှာ ဇာတ်ကွင်းမှာ စဉ်းစားနေစွာက နောက်တခါ ဘေးသမားကို ကြားတဲ့အခါဝါ စားသော စားထိုက်တဲ့ မုန့်များတို့ကို စားရခဲ့ ဆိုလို့ရှိကေတော့က မိမိအနေနဲ့ ပထဝီတေဇော အာပော တည်းဟူသော ဝါယောဓာတ် ဓာတ်လေးပါး ညီညွတ်မှု သဘော သဘာဝ ဖြစ်ပေါ်တဲ့ အတွက်တော့ အသက်အန္တရာယ်အတွက်နဲ့ လုပ်သင့်လုပ်ထိုက်တဲ့ တရားကို လုပ်လို့ရဖို့။ အခု ဗုဒ္ဓက လစ်ထားမှုမဟုတ်ဘဲ နေ့တိုင်း နေ့တိုင်း စားပါမျှလားခ။ ဟကလည်း အီလာပန်ရ၊ ဒူကလည်း အီလာပန်ရ။ အီလာစေအတွက်ကြောင့် မိမိရဲ့ခန္ဓာကိုယ်က ဥတုသပ္ပယ မမျှတမှု ဖြစ်ပေါ်တဲ့အတွက်ကြောင့် စိတ်က အာရုံစူးစိုက်မှု များတဲ့အတွက် နေပြီးကေ ဒကာ ဒကာမများ ထိုသို့သော ပုဂ္ဂိုလ်တို့သည်က ခရီးလျှောက်နေသော လမ်းလျှောက်နေသော မှန်ကန်သော အလုပ်ကို လုပ်နေသော ပုဂ္ဂိုလ်နဲ့ မတူ။ ရောဂါ ရလာပန်ရသော။ ရောဂါ ရစတုန်းက ကာသီး မိမိမှာရှိတဲ့ ပစ္စည်းက အရှုံးနဲ့ အမြတ် တွက်တဲ့အခါမှာ အရှုံးနဲ့ ရောင်းဆိုင်လာတဲ့အခါမှာ ရောင်းထဲမှာ မိ တရပန်ရ၊ မတရပန်လား။ လစ်ထားမုန့်ကိုလည်း ကောင်းကောင်းမစားကတ်ကေ ဖရာကြည့်နီရေ။ ဟုတ်တယ်နော်။ နားတကာဝ နေတော့ ဒကာ ဒကာမများ တစ်လုံးရောဂါ နှစ်လုံးရောဂါ သုံးလုံးရောဂါ လေးလုံးရောဂါလို့ ရှိနေတဲ့ ရောဂါမျိုး ဟူသမျှတို့သည်လည်းပဲ ဒကာ ဒကာမများတို့ရဲ့ သဏ္ဍာန်မှာ ဖြစ်လာတဲ့အခါ တစ်လုံးလွဲ နှစ်လုံးလွဲတွေ ကတုံးတော်မှ မွေးတယ်ဆိုတော့ လူဝ မမွေးဘဲ နေပါဘူးလား။ အားလုံးကို ပြောမနေတော့ဘူး ဒီစကားကြည့်။ ယမရလည်း ဘုရားကြီး အဖေထွက်ပြီးသား ကာလ ဘုရား နေကောင်းကေ နေဖို့ မနေကောင်းကေ မနေ။ ဟုတ်တယ်နော်။ ဆိုကာမှ မြတ်စွာဘုရားက ဧပံ အရိသမ္မာ ပင်သမ္မာ နော် ခိတ်စကားနဲ့ ပြောကေ ရှေ့သမ္မာ လောကုတ္တရသမ္မာ သံသမ္မာ မကောင်းမှု မကောင်းမှု ဒုစရိုက်တို့ကို ဖော်ပြတယ် ပုဂ္ဂိုလ်များ များနေတဲ့ နေရာဌာနမှာ ငါအနေနဲ့တော့ ငါက နေလို့ သောက်တော့ဖို့ မဟုတ် ဆိုပြီးသားကလား မာဂန္ဓီ သားမီး သားပါး သုံးယောက် ပြန်လွတ်လာတဲ့အခါ ငါ့၏ တရား ရှိပါး ဗုဒ္ဓစပါသော ခရစ်တော်ရကလေးကိုတော့ ငါက မရောင်ရပါသည် ငါ အတိတ် သန္နိဋ္ဌာန် ပြုပါရဲ့။ ဧ နေရာနဲ့ ဒုက္ခက ငါနဲ့ မသောက်တော့။ မနေမဝေး အရိပ်ဝါသာကောင်းတဲ့ သိုက်ပွန်ရိပ် တနေရာ အေး ချမ်းသာစွာ အသီးတောင်းသုံးပါးလျော်။ ဘုရားစားပွဲနားမှာ နေခါပြီလား။ မနေရ။ ဘယ်သူ့ကို ကြောက်လို့။ အရက်သမားကို ကြောက်လို့။ မာဂန္ဓီကို ကြောက်လို့ မဟုတ်။ ဖေးသမားကို ကြောက်လို့။ ဟုတ်တယ်မလား။ လောကထဲ ဇာပြီးသားကလား ကာမ ထူပြောနေတဲ့ အလုပ်ကို လုပ်နေတဲ့ ပုဂ္ဂိုလ်များတို့ကို ကြောက်လို့။ ဟုတ်ပါလား။ ကားနေတဲ့ အလုပ်ကလည်းပဲ ဘဝမှာ လွတ်မြောက်မှု လုံးဝ မပါသော ဇာတ်ပွဲ ဖြစ်နေလို့။ မှန်ရဲ့လား။ ယင်းက မြတ်စွာဘုရား မနေမဝေး အရိပ်ဝါသာ ကောင်းတဲ့ သိုက်ပွန်ရိပ် တနေရာမှာ အေး ချမ်းသာစွာ သတ္တဝါ မာဂန္ဓီ သားမီး သားပါး သုံးယောက်တို့ကလည်းပဲ ဘုရားကို တွေ့ကာယ ဆိုပြီးတော့ တနည်း အပြော ပြောမယ်။ သမကို တွေ့ကာယ ဆိုပြီးကေ အင်္ဂါ စနေန သမီးကျော် တို့ကို ခေါ်လို့ ပြန်လို့လာ။ လာတဲ့အခါ ဇာတ်ပွဲမှာ မြတ်ဗုဒ္ဓကို ရှာချောင်းပြလို့ မတွေ့ပါရ။ တွေ့ပါဗျာ။ တွေ့လီ တွေ့လီ နော်နော်နဲ့ လိုက်လာ လိုက်လာ ပိသကလာ ဟာတဲ့အခါမှာ ဒကာ ဒကာမများ အခုနက မြတ်ဗုဒ္ဓ အတိတ်တံ ရူပကရေ ခရစ်တော်ရကို လာပြီးကေ တွေ့ပါလျော်။ တွေ့တယ်ဆိုတော့နဲ့ ဘုရားကို တွေ့တယ်ဆိုတော့နဲ့ ဝမ်းမြောက် ဝမ်းသာနဲ့ အိမ်ရှင်မကလည်းပဲ အိမ်ရှင်ကို ပြော အိမ်ရှင်ကလည်း အိမ်ရှင်မကို ပြောတဲ့အခါ အိမ်ရှင်မကနေတော့ မြတ်ဗုဒ္ဓရဲ့ ခရစ်တော်ရကို စိစိဆိုင်ဆိုင် တွေ့လိုက်တဲ့အခါ ဘုရားရဲ့ ခရစ်တော်ရက လောဘ ဒေါသ မောဟ တည်းဟူသော တရား သုံးပါးတို့မှ လွတ်မြောက်နေစွာကို မြောက်ပါရ။ လောကမှာ လောဘ ရှိသော ပုဂ္ဂိုလ်သည် ဆားခေါင်းတိုက်သော သူ၏ ခရစ် ကဲ့သို့ ဖြစ်နေ။ ဒေါသ ရှိသော ပုဂ္ဂိုလ်၏ ခရစ် သည် ဒကာ ဒကာမများ ဆွဲငါရေလာသော သူ၏ ခရစ် ကဲ့သို့ ဖြစ်နေ။ မောဟ ရှိသော ပုဂ္ဂိုလ်သည် ဖနောင့်နဲ့ အငိရှိ။ ဟုတ်ပါလား။ ရတ္တသာဟိ ကုက္ကုတံ ပတံ ဘဝေ ဒုဒ္ဓဿ ဟောတိ သဟသာနု ကိလေတံ။ မူလသာ ဟောတိ အဝဂန္ဓကံ ပတံ ဝိဝဇ္ဇ တဿ ဣဒံ တိသိတံ ပတံ။ ဟောထားပါတယ်။ ဆိုတော့ ဒီ ဒကာ ဒကာမများ လောဘ ဒေါသ မောဟ တည်းဟူသော တရားတို့မှ လွတ်မြောက်နေသော ပါဒ ခရစ် ဆိုလို့ရှိရင် ကဲ မာဂန္ဓီကို က လက်ခံပါဖို့လား။ မခံနိုင်ပါဗျာ။ မတရားနဲ့ တရားကို သိထားပြီးသားကို။ ဟုတ်တယ်နော်။ ယင်းစွာနဲ့လေ လောကမှာ တနေ့က ငြိမ်းချမ်းမှုကိုပဲ မြတ်ဗုဒ္ဓက ပြထားကစွာ။ ဟုတ်ပါဗျာ။ မှန်ပါလား။ ဆိုတော့ ဘုရား ရှင် သံဃာ ကိုယ်တော် မြတ်ကြီးကို လိုက်လံပြီးကေ အရဟံ ရပါလျော်။ လိုက်လံပြီးကေ ဟာရေက မနေမဝေး အရိပ်ဝါသာ ကောင်းတဲ့ သိုက်ပွန်ရိပ် တနေရာမှာ အေးငြိမ်းချမ်းသာစွာ သတ္တဝါသုံးစွာကို လာလို့ မြောက်တဲ့အခါမှာ ဝမ်းမြောက် ဝမ်းသာနဲ့ ဘုရားရဲ့ အနီးနားကို ကပ်လျော်။ ကပ်ပါ ကပ်ငါဆိုလေ သဒ္ဓါမရှိ အသိမရှိသော ပုဂ္ဂိုလ် ဉာဏ်မရှိသော ပုဂ္ဂိုလ် ဖြစ်ပေါ်နေတဲ့ အတွက်တော့ ဒကာ ဒကာမများ ရီကိုတော့ ပိုက် သူတို့မှာ ရီကိုကောင်းဆိုတာတော့ မရှိ။ မရှိပါဗျာ။ ဇာကိုပဲ ဆက်လို့ လို့သလဲ။ သာမဏောတိ ဒရာမိ တာဝ ပောဇ္ဈပဏ္ဍာယ တိမိတိ။ သာမဏော မင်းငါအား ဣဒ္ဓတာ ရောက်သော တိဋ္ဌာ ရှိလစွာသော သမီးငယ်သည် အတ္တိရှိတယ်။ အဟံ ငါသည် ဣဒကံ ကာလံ ဤမျှလောက်သော ကာလပတ်လုံး တသာ ထိုသမီးငယ်တို့ အနုဿဝီကို သောက်တော့လည် ရောက်ကွက်သော ပုရိသော ယောက်ျားကို န ပဿာမိ မတွေ့ မမြောက်ရပါသည်။ တောင်မေ သောက် ရဟန်းတို့ သာလျော် အနုဿဝီကို သောက်တော့လည် ရောက်ကွက်တဲ့အတွက်ကို တဝ သောက်၏ ပောဇ္ဈပဏ္ဍာယ ခြေစုံလ တွင် ကုသိုလ် လုပ်ခြင်း စေသောငှာ ဒဿမိ အေနေ့က စလို့ အေနရီ အေမိနစ် ဒို့မှာ ဒုက္ခက အလို ပြီးပါ၏။ ပွင့်ပြီးပွင့်တောင် ကြားရတာ။ ဘုရားကို သစ်ပေါင်းရိပ်မှာ မင်္ဂလာဆောင်လိုက်တော့။ ဘုရား မင်္ဂလာဆောင်မလား။ ကြားလိုက်ကေတေ မဿနာက တကယ်ကြ ဘုရားလက်ထက်က ပရိဘောဂဆို အရာဝတ္ထုတစ်ခုနော်။ သိမှ သိတယ် ဆိုတဲ့ စကားကို ရှင်းလင်းစွာ သိရှိစေဖို့အတွက် ကိုယ်တော် ပြောလာစွာပါ။ မှန်တယ်နော်။ ယံသာမံ မြတ်စွာဘုရားရှင် သခင် ကိုယ်တော် မြတ်ကြီးက ထို မဂ္ဂင်နီ သားမီး သားပါး သုံးယောက်ကို စပြီး ပတ္တလည်လို ဆိုကားကေ ဒိဋ္ဌွာ တဏှာဟာရေ သင်္ခါရေဿ န ဟောတိ သန္ဓာ အပိ မေထုနံ သမိက္ခိမေ ဣဒံ မုတ္တံ ကရိသ ပုဏ္ဏ ပထဗိနံ သမ္ဗုဒ္ဓိတုံ န ဟိသေ။ ပျာဟ္မဏ အို ပုဏ္ဏ၊ တဏှာ တဏှာ ဖြစ်သော မက်မော၏ သမိန်ကို ၎င်း အရဟတိ ချုပ်ကဲ့ ရာဂိဿ တတ်နိုင်တတ်သော သူတို့၏ သဘောတို့ ချုပ်ကဲ့ကြောင်းသည် ဒိဋ္ဌွာ မြောင်၍ မေထုနံ သမိန် မေထုန်ကြောင့် တောင့်တအပ်သော အလိုဆန္ဒသည် န ဟောတိ မဖြစ်စွတ်။ မုတ္တံ ကရိသ ပုဏ္ဏ ချုပ်ကဲ့ ချုပ်ကဲ့ ဖြစ်လျက်နေသော ဣဒံ ဤ မဂ္ဂင်နီကို ကိဉ္ အဘယ် အကြောင်း အလို ရှိရာနေ။ ပထဗိ ကဲ့သို့ ပြောင်းသော်လည်း သမ္ဗုဒ္ဓိတုံ တိုးစိတ်ကြောင့် န ဟိသေ အလို မရှိတော့ပေ။ ဣတိ သို့ ဘဂဝါ ဘုန်းတော် ဘုရားရှင် သခင် ကိုယ်တော် မြတ်ကြီးသည် ကထေတိ ကရုဏာ စိတ်ဓာတ် မေတ္တာပို့ကာ ကောင်းစွာ မသွေ ဟောကြားတော်မူကားပါပေသတည်း။ သဒ္ဓါ ကောင်းကေလို့ အသိ တရားတို့န ကောင်းဝါပြီးကေ သာသနာရေ ကိုယ်ဝါရေ သာသနာ ကိစ္စ ကိုယ့်ကိစ္စ သာသနာ တာဝန် ကိုယ့်တာဝန် ဖြစ်ပေါ်ပြီးသားကာလ သက်ဆုံးတိုင် သာသနာတော်မှာ လူသား တစ်ယောက် သုံးစိတ်မှန်ပြီးသားကာလ သောတာပန် သကဒါဂံ အနာဂံ အရိယာ ဖြစ်ရှိစေဖို့အတွက် ဒီနေ့က ဒကာဒကာမများ ထင်ကမှ သိရေ ဆိုရယ် အကြောင်းကို ပြောဖို့အတွက် ဒီ ဇာတ်လမ်းကို စလို့ ပြောပလိုက်စွာ။ ဟောပလိုက်စွာပါလေ။ ကဲ အခုတော့ မြတ်စွာ ဘုရားရှင် သခင် ကိုယ်တော် မြတ်ကြီးကို မဂ္ဂင်နီ ပုဏ္ဏား ဇာလုပ်ပါသလဲ။ သမာချောင် လုပ်တယ်။ တနည်းအားဖြင့် ပြောကေ သမိန်ကို ပြီးစေတယ်။ သစ်ပေါင်းအောက်မှာ မင်္ဂလာဆောင်ရေ။ ကိုယ်တော် ဒကာ ဒကာမများ တို့မှာ ကြားရေက အိမ်မှာ ဆောင်ရေ သို့မဟုတ် ဘုန်းကြီးကျောင်းမှာ ဆောင်ရေ သို့မဟုတ် ခန်းမ တစ်ခု တစ်ခုမှာ ဆောင်ရေ ဆိုမဟုတ်ပါလား။ အခု မဂ္ဂင်နီ ပုဏ္ဏား ကြားရေက ဘုရားကို လေ့ သူ့စိတ်နဲ့ သူ ကံပြီးသားကာလ သူ ထိချင်ပဲ ထိပြီးကေ သိချင်ပဲ သိလို့ လာရေ အတွက်နဲ့ သစ်ပေါင်းအောက်မှာ မင်္ဂလာဆောင်။ ဆောင်ရေ အခါမှာ မြတ်ဗုဒ္ဓက လက်မခံဘဲ ဇာ ပြောလိုက်တယ်လေဆို တဏှာက ပြောစွာက ဒိဋ္ဌွာ တဏှာဟာရတိ ရာဂိဿ ပျာဟ္မဏ အို ပုဏ္ဏား၊ တဏှာ တဏှာ ဖြစ်သော မက်မော၏ သမိန်ကို အရဟတိ ချုပ်ကဲ့။ မက်မော၏ သမိန် ဖြစ်လာစွာသော ဒီ ခန္ဓာကိုယ်ကြီးကို ငါ့ အနေနဲ့ အလို မရှိတဲ့။ ငါ လုံးဝ ချုပ်ထားတယ်။ ဟုတ်ပါတယ်။ ဒီနေ့ ဒကာ ဒကာမများတို့ ဒီ ခန္ဓာကိုယ်ကြီးကို အလို ရှိကေ့သေးလားလို့ မေးကေစွာပဲ ဖြစ်ဖို့။ အရှင်သခင်ပဲ ကိုးကွယ်နေရပါလား။ အရှင်သခင်ပဲ ကိုးကွယ်နေရပါတယ်။ အရှင် သခင်ပဲ ကိုးကွယ်နေရတယ် ဆိုတော့ ဒကာ ဒကာမများ အရှင် ဆိုသော ပုဂ္ဂိုလ်သည်လေ့ သမုဒယသစ္စာ။ မှန်ပါ။ သခင် ဆိုသော ပုဂ္ဂိုလ်သည်လေ့ သမုဒယသစ္စာ။ မှန်ပါ။ ကိုးကွယ်နေရတယ် ဆိုသောက အရှင် နဲ့ သခင် ဆိုတဲ့ နေရာထဲမှာ ပါနေစွာကလည်းပဲ တဏှာ။ မှန်ပါတယ်ဗျာ။ ကဲ ပုဏ္ဏားတဲ့က လွတ်ပါဖို့လား။ မလွတ်တဲ့တရားပါဗျာ။ မလွတ်ပါဗျာ။ မလွတ်နိုင်နော်။ မှန်ပါ။ ဘုရား နဲ့တော့က တွေ့ပါရဲ့၊ တရား နဲ့တော့က တွေ့ပါရဲ့၊ သံဃာ နဲ့တော့က တွေ့ပါရဲ့။ မှန်ပါ။ တွေ့ပါလားယကနဲ့ အရှင် နဲ့ သခင် နဲ့ ကိုးကွယ်ရာကိုပဲ အကြောင်းခံလို့ လာနေမယ်။ မှန်ပါ။ ဘဝမှာ မိစ္ဆာနံသာလျှင် အချိန် ကုန်နေမယ် ဆိုကားကေ ဒကာ ဒကာမများတို့သည် ဒီနေ့က ဇာ နာမည်ကို ယူထားကေ့သလဲ။ ရခိုင်ကို ယူထားတယ်။ မှန်ပါ။ သို့သော် ရခိုင် ဆိုသော အမျိုးနဲ့ သီလကို စောင့်ရှောက်ရမယ်လို့ မပြောလား။ ပြောပါတယ်ဗျာ။ ပြောပါ ပြောလားသော်လည်းပဲ အမျိုးကိုလည်း မသိ။ မှန်ပါ။ ဗုဒ္ဓဘာသာ လူ ဖြစ်ပါနေယကနဲ့ ဗုဒ္ဓဘာသာ လူမျိုးကို မသိလိုက်။ မှန်ပါ။ သီလ ဆိုသော ချမ်းသာပါရဲ့လို့ သီလကိုလည်း မသိ ဆိုလို့ရှိကားကေ ဒကာ ဒကာမများ ကောင်းပါ အလေးစား။ လွဲပါတယ်ဗျာ။ လွဲနေပါတယ်ဗျာ။ လွဲနေပါရတော့။ မှန်ပါ။ ပန်းမကို မရောက်နိုင်သော ပုဂ္ဂိုလ်တစ်ယောက် အောင်မြင်မှု သရဖူ ကို ရနိုင်ဖို့ မဟုတ်။ မရနိုင်ပါဗျာ။ ဟုတ်တယ်နော်။ ဒီနေ့ ဒကာ ဒကာမများ လောကမှာ ဆောင်ရေ ချမ်းသာလား ချမ်းသာ ချမ်းသာလားလို့ ကိုယ်တော်က မေးကေစွာပဲ ဖြစ်ဖို့တော့။ ချမ်းသာရေ တရားကို လိုချင်ပါ။ ချမ်းသာ ချင်ပါတယ်ဗျာလို့ ဆိုကားကေ ဇာ လုပ်ရမလဲ။ အရှိကို အရှိတိုင်း သိရေ အတွက်တော့ မိမိတို့ အနေနဲ့ တဏှာက ပြောကား တဏှာ ၏ အလို အကြောင်း မာန ၏ အလို အကြောင်း ဖြစ်ပေါ်နေ။ ဒီ မေထုန် တည်းဟူသော ကိစ္စ ဟူသမျှ တို့ကို ချုပ်ကဲ့ ကြောင်းတို့ကို ဒုက္ခက လုပ်ပလိုက်ရမယ်။ မှန်ပါဗျာ။ မလုပ်သမျှ ကာလပတ်လုံး ဒုက္ခက တရားနဲ့ ဝေးနေတယ်။ မှန်ပါတယ်ဗျာ။ ဟုတ်တေန။ မှန်ပါ။ ကိုယ်တော်က ပြတ်ပြတ်သားသား ပြောဖို့။ ဟုတ်ပါပြီဗျာ။ တရားက တရားပွဲနဲ့ တူဖို့ လိုစွာ။ မှန်ပါ။ ရသေ့တို့ရပ်ကွက်မှာ ရှိနေသော တရားပွဲသည် ဒကာ ဒကာမများ တရားပွဲလား။ မှန်ပါ။ တရားပွဲပါ။ တရားပွဲပါပဲ။ မှန်ပါ။ တရားစကားကို ပြောမှ ဖြစ်ဖို့ ဆိုဖို့။ မှန်ပါပြီဗျာ။ တရားကို ဟောမှလည်း ဖြစ်ဖို့ ဆိုဖို့။ မှန်ပါပြီဗျာ။ အခု မင်းတို့ အလို မရှိခဲ့။ မှန်ပါ။ သို့သော် မင်းတို့ အလို မရှိခဲ့ ဆိုလို့ရှိကေ ဒကာ ဒကာမများ တို့မှာ ဒေန့က ကိုယ်တော်သည်က သံသရာ လဆန်း တရားက စပြီးသားကလည်းပဲ ဝတ်လည်ရော ဖောင်းနီနဲ့ ကောင်းကောင်းနီ လာလိုက်ရ။ မှန်ပါ။ မှန်ပါ။ သို့သော်လည်း ဧဘဝ ဧချိန် ဧကာလမှာ ကျတဲ့က အခွင့် အခါ သာတဲ့ အခါ အခိုက် ကုန်ပြီးသားကာလ ဒေတရားကို လျှောက်သော လျှောက်ထိုက်တဲ့ တရားလို့ မိမိရဲ့ ဉာဏ်မှာ ထောင်ထောင် မြောင်းမြောင်း မပေါ်ခါ ဆိုလို့ရှိကေတော့ကာ ဒကာ ဒကာမများ ရှုံးမလား အမျက်ဖို့လား။ ရှုံးပါမယ်ဗျာ။ ငါတို့ကတော့က မရှုံးချင်ရ။ မှန်ပါ။ ညတော့ ဖုန်းလေး ပြလို့ ခေါင်းတုံး ပြနေစွာရှိဖို့။ မဟုတ်ပါဗျာ။ ဒကာကြီးတို့တော့ကဝါ။ တပည့်တော်လည်း ဒီတိုင်းပါပဲဗျာ။ တပည့်တော်လည်း ဒီတိုင်းပါ။ တရားကို လိုချင်လို့ နာနေစွာပါဗျာ။ အေး လျှောက်ရမယ်လို့ အသိက သိထားလိုက်။ မှန်ပါ။ ဟုတ်တယ်နော်။ မှန်ပါဗျာ။ သိပြီဆိုစွာနဲ့ ရမယ်။ ဟုတ်ပါဗျာ။ ဟုတ်ပါလား။ မှန်ပါ။ မသိရင် ရဖို့လောက်ဘူး။ သိမှသာ လုပ်ဖို့ လုပ်မှသာ လမ်း အမျက် တရားက ပေါ်လာဖို့။ မှန်ပါ။ ဒေန့က ခရီးလမ်းလို့ ကြည့်လိုက်။ မှန်ပါ။ မြို့ဇီမှာပဲ ဖြစ်ဖြစ် စစ်တွေဇီမှာ ဖြစ်ဖြစ် ဇီရောပဲ ဆိုကာက ငါ့မှာ ဧပစ္စည်းကို ရောင်းတဲ့အခါ ဧလောက် မြတ်မှ သာလျော် ငါတို့ဖို့လို့ ကိုယ်မှာ ပထမဆုံး ငါ့ ဘာ မသိဘဲနဲ့ ရောဝိ ရောဝါ ရောစရာ ဖြစ်နေ ကြ လာလို့ ကြ ရောကိစ္စ။ ရပါဗျာ။ သံသရာမှာလည်း ဧတိုင်းပဲ။ ဒကာ ဒကာမများ သတ္တဝါနဲ့ သံသရာ မိစ္ဆာနဲ့ သမ္မာကို လည်း မသိလိုက်။ ဟုတ်ပါလား။ တရားနဲ့ မတရား ကိုလည်း မသိလိုက်။ ပရနဲ့ တရားမှာ လည်း မသိလိုက်။ မှန်ပါ။ တရားနဲ့ သံဃာ ကိုလည်း မသိလိုက်။ အမိ ကိုလည်း အမိ မသိ၊ ဖ ကိုလည်း ဖ မသိ။ မှန်ပါ။ ကုသိုလ် ကိုလည်း ကုသိုလ် မသိ၊ ပါရမီ ကိုလည်း ပါရမီ မသိ။ တစ်လုံးချောင်း တစ်လုံးချောင်း ကောက်ပြီး ကြည့် ပြခမယ်။ မှန်ပါ။ မဟာပုညကရိယာ ကိုလည်း မဟာပုညကရိယာ လို့ မသိ။ ဒါနဂါထာ၊ သီလဂါထာ၊ သက္ကဂါထာ၊ မဂ္ဂဂါထာ၊ ကမ္မနာ အာဒိနဝဂါထာ စသော အပေါင်း ဂါထာနံ ပတ်သက်နေသော တန်ဖိုးရှိသော ဂါထာ တရားတို့ကိုလည်း မသိ ဆိုလို့ရှိကေတော့ကာ လူလည်း ဖြစ်ဖို့ မဟုတ်သေး။ မှန်ပါ။ ဖြစ်ဖို့လား။ ဒါသာနဲ့ လျှောက်သောက်တဲ့ တရားကို လျှောက်တာတဲ့အခါ ရသောက်တဲ့ တရား ရလာတဲ့ အတွက်တော့ ဒကာ ဒကာမများ သိသောက် သိထိုက်စွာသည် အကျိုးရှိ။ ဟုတ်ပါဗျာ။ ဒီတစ်လုံးလေးက ကောင်းကောင်း မှတ်ထားရ။ မှန်ပါဗျာ။ ဇာဖြစ်လို့ ဒကာ ဒကာမများ တို့ ကောင်းကောင်း မှတ်ရမလဲ ဆိုလို့ရှိကေ ဒေန့က ကံကြမ္မာကို ဥဒေရှ လပ်ပြီးသားကာလ ဖြစ်ပေါ်နေတဲ့ လူကြီးဆို။ မှန်ပါ။ ယင်းကံတရား အပေါ်မှာ ပြီးပြီးသားကာလ။ ဒကာ ဒကာမများ တို့ ဆွဲလန်းတွယ်တာ နှိပ်စက် ဖြစ်ပေါ်ပြီးသားကာလ တပေါ်ပေါ် တပေါ်ပေါ်နဲ့ ဖြစ်ပေါ်နေခဲ့တယ်။ မှန်ပါ။ ဟုတ်ပါလား။ မှန်ပါ။ ယင်း ကံပေါ်မှာ တရား ကံတရား အပေါ်မှာ လော ဖြစ်လာတဲ့ အခါမှာ ကိုယ် ဆုံးရှုံးမှုနဲ့ တွေ့တဲ့ အခါမှာ လည်း ကံတရား အကြောင်း ခံပြီးသားကာလ ထိုကံကို ပေါ်မှာ နေလို့ ဒကာ ဒကာမများ ကောင်းတဲ့အခါကျတော့ ကံကောင်းတယ် ကံကောင်းတယ်လို့ ဝမ်းမြောက်တဲ့ ဝေဒနာကို ယူ။ ဟုတ်ပါဗျာ။ ဟုတ်တယ်နော်။ တနည်းအားဖြင့် ကျလို့ရှိကေတော့ ကိုယ်မှာ ကံဆိုးလာတဲ့ အခါ ကျလို့ရှိကေလည်း ဖြစ်သမျှ အကြောင်း ကို အကောင်းလို့ မှတ်လို့ နေခဲ့တယ်။ မှန်ပါ။ တကယ်တော့ သာသနာ ရဲ့ ဓမ္မ နဲ့ တွေ့တဲ့ အခါ ဧပင် မှတ်နေလို့ ကို မရ။ မရပါဗျာ။ လျှောက်သောက် လျှောက်ထိုက်တဲ့ တရား ကို လျှောက်ပါ။ လျှောက်ပါလိုက်ဖို့ အတွက် ဒကာ ဒကာမများ ဖြစ်သမျှ အကြောင်း ကို လေ မကောင်းကောင်းလားအောင် လုပ်ရဖို့ တာဝန် လေ ကိုယ်တော် တာဝန် ဖြစ်။ မှန်ပါဗျာ။ မှန်ပါလား။ မှန်ပါ။ ကဲ မေထုန်နဲ့ ပတ်သက်နေသော ကာမရာဂ ဘဝရာဂ ဒိဋ္ဌရာဂ အဝိဇ္ဇာရောဂါ၊ အဝိဇ္ဇာရာဂ။ ဟုတ်ပါဗျာ။ ရှိတယ်နော်။ ရှိပါတယ်ဗျာ။ နောက်တစ်ခါ အာသဝမှာ လည်း အာသဝတရားလေးပါး။ မှန်ပါ။ ရှိတယ်နော်။ ရှိပါတယ်ဗျာ။ ယင်းပင်တရား ဟူသမျှ တို့ကို ဒေန့ ဒကာ ဒကာမများ တို့က အသိတရား တို့နဲ့ တကွ သဒ္ဓါ သရ ကပ်ပြီးကေ ခွာတော့တော့ မရှိ။ မှန်ပါ။ ဆိုရင် မဖြစ်နိုင်။ မဖြစ်နိုင်။ ဟောပါလိုက်ပြီ ဆိုလို့ရှိကေ သာသနာတော်မှာ ဒါယက ဆောင်စိတ် ဖြစ်ဖို့။ မှန်ပါ။ ဒါယက ဆောင်စိတ် ဖြစ်ပြီ ဆိုလို့ရှိကေတော့ ဒါယက ကျင့်ဝတ် ကိုလည်း နားလည်မှ ဖြစ်ဖို့။ မှန်ပါ။ ဟုတ်တယ်နော်။ မှန်ပါ။ ဒါယက ကျင့်ဝတ်ကို သိခဲ့လား။ မှန်ပါ။ ဇာကို ပြောပါလေ။ နေ့တိုင်း နေ့တိုင်း မေတ္တာကို နှလုံး သွင်းလို့ နေရမယ်လား။ ဟုတ်ပါပြီဗျာ။ နော်။ မေတ္တာစိတ်ဓာတ် ဆောင်ရွက်စိတ်ကောင် ဆောင်ရွက်စရာ ရှိလို့ရှိကေ လေ ဆောင်ရွက်ပြီးကေ နေရမယ်လား။ မေတ္တာစိတ်ဓာတ် ဆောင်ရွက်စိတ်ကောင် မျှော်လင့်အောင် နှုတ်ရှု မျှော်လို့ရှိကေ လည်းပဲ ကုလားလို လည်း မခွဲခြားကေ၊ ရခိုင်လို လည်း မခွဲခြားကေ၊ ဗမာလို လည်း မခွဲခြားကေ၊ အင်္ဂလိပ်လို လည်း မခွဲခြားကေ နော်။ ဇာ လုပ်ရမလဲ။ နှုတ်ရှု ရမယ်။ အတ္တ မာန များနေလို့ ရပါမလား။ အတ္တ သည် သံသရာ လည်း မကောင်း၊ အကု လည်း မကောင်းနော်။ မာန သည် အကု လည်း မကောင်း၊ သံသရာ လည်း မကောင်း။ မှန်ပါရဲ့လား။ ဆိုတော့ ဒကာ ဒကာမများ အခုနက ပြောနေတယ်၊ မေထုန်နဲ့ လျှောက်သောက် လျှောက်ထိုက်တဲ့ တရားထဲ မှာ ပါနေပြီ။ ဒါယက ကျင့်ဝတ် ကို ကြည့်တဲ့ အခါ မှာ မေတ္တာစိတ်ဓာတ် ဆောင်ရွက်စိတ်ကောင် မျှော်လင့်အောင် နှုတ်ရှု လိုလျော် မေတ္တာ တတ်အား လူစေ ဝါငါ သေ ပြုလေ ဒါယက။ ဒါယက တဂုလို့ နားလည်လား။ ရဟန်း သရဏဂါဘွဲ့ကို ကျောင်းနေသော ပုဂ္ဂိုလ်သည် သဒ္ဓါရှိသည့်အတွက်ကြောင့် ဒါယကာလည်း မှန်တယ်။ ဒါယကာမှန်သော ပုဂ္ဂိုလ်တစ်ယောက်တို့သည်က ဒကာ ဒကာမများ လောကမှာ သိသော သိထိုက်တဲ့ ဓမ္မကို သိသည့်အတွက်ကြောင့် သစ္စာဆိုစွာ တန်ဖိုးပဲလို့လည်းပဲ နားလည်ရတော့။ မှန်ပါလား။ အမှန်ကို မသိသော ပုဂ္ဂိုလ်သည် အမှန် မရာရှိသိသော ပုဂ္ဂိုလ်တို့သည်က ဒကာ ဒကာမများ လူ ပြည့်စုံ နေပါမလား။ လောကမှာ ဘုရားပြောတော်စွာ ရှိတယ်။ ကုသလံ အကုသလံ ဇာနာတိတိ မနုဿော။ ကုသိုလ်နဲ့ အကုသိုလ်ကို ခွဲခြားလို့ သိသော ပုဂ္ဂိုလ်ကိုမှ လူလို့ ခေါ်စွာတယ်။ အတ္တ အနတ္တ ဇာနာတိတိ မနုဿော။ အတ္တသရ အနတ္တသရ အေ နှစ်ပါးတို့ကို ခွဲခြားလို့ သိသော ပုဂ္ဂိုလ်ကိုမှ လူလို့ ခေါ်ပါတယ်။ ဟုတ်ပါလား။ နာတကံ ဥဒယဗ္ဗယံ ဇာနာတိတိ မနုဿော။ ဖြစ်ကြောင်း ပျက်ကြောင်း အေ နှစ်ပါးတို့ကို ခွဲခြားလို့ သိသော ပုဂ္ဂိုလ်ကိုမှ လူလို့ ခေါ်ပါတယ်။ နာတကံ ဓမ္မံ အဓမ္မံ ဇာနာတိတိ မနုဿော။ မတရားနဲ့ တရားတို့ကို ခွဲခြားလို့ သိတတ်တဲ့ သူကိုမှ လူလို့ ခေါ်ပါတယ်လား ဒကာ ဒကာမများ။ လူ ဖြစ်ဖို့ အရေး မကြီးပါလား။ အရေးကြီးကေ အကောင်းအတောင် လျှောက်ကောင်းလေ တရားကို လျှောက်ပါလား။ တရားက ဒီလို ဒကာ ဒကာမများ ငါ လုံးဝ မလို ဟုတ်ပါလား။ ဆိုတော့ ဘုရား၏ တပည့် သာဝက ဖြစ်ချင်တဲ့ ပုဂ္ဂိုလ်တစ်ယောက် ဘုရား ရအပ်တဲ့ အကျိုးကို လိုလားချင်တဲ့ ပုဂ္ဂိုလ်တစ်ယောက် လျှောက်သောလျှာ လျှောက်ရမှာမလဲ။ ဟုတ်ပါတယ်။ ကဲ ယင်းကေသော ခုနက ပြောနေပါ။ မြတ် ဗုဒ္ဓ ဘုရား ကျောင်း သံဃာ ကိုယ်တော်မြတ် တရားတွေမှာ ကြည့်လိုက်တော့ မေထုန် တည်းဟူ သော အကောင်သည် အသူ့ကို အကောင်ခံလို့ ဖြစ်ရစွာလဲ။ အာရုံ အပေါ်မှာ အကောင်ထောင်လို့ ဖြစ်တယ်လို့ နားလည်ပါ။ အာရုံစွာ နှစ်ပါးရှိ။ ရူပါရုံ၊ သဒ္ဒါရုံ၊ ဂန္ဓာရုံ၊ ရသာရုံ၊ ဖောဋ္ဌဗ္ဗရုံ။ အာရုံ ငါးပါး ကာမဂုဏ်တရား ဖြစ်စေတတ်တဲ့ တရား မဟုတ်လား။ ဒီနေ့ ဒကာ ဒကာမများ ဖြစ်စေတတ်တဲ့ တရားဟာလည်းပဲ ဖြစ်ဖို့ဟာ ရှိနေလို့ ဖြစ်ဖို့ဟာ မရှိဆိုကေ လုံးဝ မဖြစ်။ ဆိုတော့ ဖြစ်ဖို့ဟာ ရှိနေတဲ့ တရားက ဇာလဲ။ စက္ခု၊ သောတ၊ ဂါန၊ ဇီဝ၊ ကာယ၊ မန။ အာယတန အတွင်းထဲ ရှိနေတဲ့ အပြင်မှာ လာလို့ ကြည့်က ဖြစ်ဖို့စွာ ဟုတ်တယ်နော်။ ဆိုတော့ မိမိရဲ့ မျက်စိကို ဒကာ ဒကာမများ အနိစ္စ ဒုက္ခ အနတ္တ လက္ခဏာရဲ့ သုံးပါး တောင့်တရေက ဒကာ ဒကာမများတို့သည် မြင်သမျှတို့ အပေါ်မှာ လိုလား တောင့်တ နှစ်သက်မှု ရှိပါဖို့လား။ ဇာပဲ မြင်မလဲ။ ဩ ကာမဆိုစွာ အိပ်မက်ပဲ။ ဩ ကာမဆိုစွာ အသားမကပ်တဲ့ အရုပ်ပဲ။ ဩ ကာမဂုဏ်နှင့် ပတ်သက်နေသော မေထုန် ဟူသမျှတို့သည်က ကောင်းတို့မည်ပဲ။ ဒေတိုင်းပဲ လာလို့ မြင်ပါလိမ့်မယ်။ ဒကာ ဒကာမများ အိပ်မက်နဲ့ တူရေ ဆိုစွာက ကြည့်လိုက်ပါ။ အိပ်မက်ရဲ့ အကြောင်းအရာကို ပြောကေ ထိုခါ ဒကာ ဒကာမများ အားလုံးသော နားလည်ပြီးသား။ တခါ တခါ ရလိုရာ မက်လာပြီး အိပ်မက်ထဲမှာ မိမိ နိုးကြားလာကာ ထို အိပ်မက်ထဲ ရထားတဲ့ ပစ္စည်းကို လက်နဲ့ ပကတိ ကိုင်မိပါရဲ့လား။ မကိုင်မိပါဘူး။ ကဲ ဘဝမှာလည်းပဲ ခံစားတော် စံစားတော် ဒေ နှစ်ပါးနဲ့ လာနေတဲ့ ပုဂ္ဂိုလ် ဟူသမျှတို့သည် ဒေ တရား နှစ်ပါးတို့ကို အကောင်ခံနေတဲ့ အခါမှာ ဒကာ ဒကာမများ ခံစားတော်သည်လည်းပဲ ဖြစ်လိုက်တဲ့ တရား၊ ဖြစ်ပြီးကေ ပျက်လိုက်တဲ့ တရားပဲ။ စံစားတော်သည်လည်းပဲ ဖြစ်လိုက်တဲ့ တရား၊ ပျက်စီးတတ်တဲ့ တရား ထဲမှာ ပါနေစွာပါပဲ။ ဒေသို့ ဝင်ပါနေသော တရား ဖြစ်တဲ့ အတွက်ကြောင့် ဒကာ ဒကာမများတို့၏ တရား သူက ဖြစ်ပေါ်နေသော အာရုံ တရား ဟူသမျှတို့သည် ဝါ ကာမဂုဏ်သည်က အိပ်မက်နဲ့ မတူလား။ တူလာတဲ့ အိပ်မက်တို့သည်က ဘဝမှာ မရေရာ မသေချာပါပဲ။ မှန်ပါလား။ မရေရာ မသေချာတဲ့ တရား ဒီကော ဒီနေ့က ရေရာ သေချာရေ အဖြစ်မျိုးတိနဲ့ လာလို့ သုံးနေလို့ ရှိကားကေ ထိုခါက ဒကာ ဒကာမများတို့ အနေနဲ့ ဘာသာရေး ရှုထောင့်က ကြည့်တဲ့အခါကတော့ ဝမ်းနည်းစရာ ကောင်းဖို့။ မှန်ရဲ့လား။ ဇာကြောင့်လဲ ကာမဂုဏ်မှာ အဖြစ်တို့က အတိတ် ဥပမာ အရာလေး ပြတော်လို့ အသက်မကပ်တဲ့ အရုပ်နဲ့ တူရေ ဆိုစွာ သိပြီးသားပါပဲ။ အသက်မရှိတဲ့ အရုပ်ကလေး တစ်ခုကို နေပြီးကေ ကိုင်ပြီးကေ စပ်ကေ နာကျင်မှု ဝေဒနာကို စပ်က မဖြစ်လာလား။ ဖြစ်လာတဲ့ အတွက်တော့ ဒကာ ဒကာမများ တို့သည် ထို ဝေဒနာ၏ သက်သာကြောင်းတို့ကို လိုက်လံပြီးကေ ရလို့ ရကလေး ရလို့ ရနိုင်ဖို့ မဟုတ်။ မှန်ပါလား။ ယေ ကောင်းလို့ မိန်းက သူ့သောကို ပြောစရာ မလိုရတော့။ ဟုတ်ပါတယ်နော်။ ရတော့ ဒကာ ဒကာမများ အားလုံး လိုက်ပြီးကေ ဆိုရလိမ့်မယ်။ ဘဝမှာ နေတဲ့ ကာမနဲ့ တူတဲ့ ကာမတရား ကာမနဲ့ တူတဲ့ ရူပါရုံ သဒ္ဒါရုံ ဂန္ဓာရုံ ရသာရုံ ဖောဋ္ဌဗ္ဗရုံ လို့ဆို ကာမဂုဏ်တရား။ နာတက မေထုန်နဲ့ တူတဲ့ ရူပါရုံ သဒ္ဒါရုံ စသောတရား ဤတရား ဟူသမျှသည် မိမိတို့ အနေနဲ့ မလွတ်မြောက်ပြီးသား ကာလ လောက လူသား ဟူသမျှတို့ကို ဖီကောင်း ရှုပ်ကောင်း နှုတ်ကောင်း အနှောင် အပွေး ဟူသမျှတို့နှင့် တကွ ဖြစ်ပေါ်စေတတ်တဲ့ ဓမ္မ ဖြစ်တဲ့ အတွက်ကြောင့် ဒေ တရားမှ လွတ်ရှိစေဖို့အတွက် သိက္ခာတရား လို့ မှတ်လိုက်ပါ။ ဟုတ်ပါလား။ နာမ် ရုပ်နာမ် နှစ်ပါးလို့ မှတ်ပါ။ သုံးပါး ကျကာ ဝါ လက္ခဏာ၏ သစ္စာလေးပါးလို့ မှတ်ပါ။ ငါးမှာ ကျန်ရေကံ၊ ခန္ဓာငါးပါးလို့ မှတ်ပါ။ ဟုတ်ပါတယ်နော်။ နောက်တခါ ခြောက်မှာ ကျန်ရေက အာယတနခြောက်ပါးလို့ မှတ်ပါ။ ခုနစ်မှာ ကျန်ရေက ဘဝဆောင် ခုနစ်ပါးလို့ မှတ်ပါ။ ရှစ်မှာ ကျန်ရေက ဒကာဒကာမများ မဂ်ကံရှစ်ပါးလို့ မှတ်ပါ။ ကိုးမှာ ကျန်ရေက လောကုတ္တရာတရား ကိုးပါးလို့ မှတ်ပါ။ 10 မှာ ကျန်ရေက ဝိပဿနာဉာဏ် 10 ပါးလို့ မှတ်ပါ။ ဒေတရားကို သိကေတော့ တရားသည် သူတော်ကောင်းတို့ ရခတ်တေတရားကို လေ့ရ၏။ မှတ်ရနေရလား။ ယင်းတော့ လိုက်လို့ဆို တိုက်ကတရား၊ နှစ်က ရုပ်နာမ်နှစ်ပါး၊ သုံးက လက္ခဏာရည် သုံးပါး၊ လေးက သစ္စာလေးပါး၊ ငါးက ခန္ဓာငါးပါး၊ ခြောက်က အာယတနခြောက်ပါး၊ ခုနစ်က ဘဝဆောင် ခုနစ်ပါး၊ ရှစ်က မဂ်ကံရှစ်ပါး၊ ကိုးက လောကုတ္တရာတရား ကိုးပါး၊ 10 ဝိပဿနာဉာဏ် 10 ပါး။ တရားကို သိသော ပုဂ္ဂိုလ်သည် ရုပ်နာမ်ကို မသိလပ်။ ရုပ်နာမ်ကို သိသော ပုဂ္ဂိုလ်သည် ရုပ်နာမ် မမှီ အနိစ္စ ဒုက္ခ အနတ္တ တိဟူသော လက္ခဏာရည် သုံးပါးကို မသိလပ်။ သိသော ပုဂ္ဂိုလ်သည် မမှီကေ မှီနီရာကို ထားလပ်လိမ့်မယ်။ ဟုတ်ပါလား။ ထားလို့ ကြည့်လိုက်ကေ 31 ဘုံထဲမှာ မှီရေဆိုစွာ မရှိ။ မှီနီစွာဇာမှ မှီတေသလဲ။ ခေတ်မှသော နိဗ္ဗာန် မှီပါယ။ မှန်ရဲ့လား။ ယင်းကေသော မှီရေတရားတို့ကို လိုက်လံလို့ ရလိုက်တေက ဦးဇင်းတို့ ဒကာ ဒကာမများ သစ္စာလေးပါးတို့ထဲမှာ နိရောဓသစ္စာကို သိလိမ့်မယ်။ တွေ့လိမ့်မယ်နော်။ ဆိုတော့ သစ္စာကို သိသော ပုဂ္ဂိုလ်သည် မိမိရဲ့ ခန္ဓာကိုယ်ကို လေ့ ပြန်ကြည့်ဖို့ မကြည့်ရလား။ ကြည့်တဲ့တေက ခန္ဓာ ဇာ နှစ်ပါးရှိ၊ ငါးပါးရှိနေပါယ။ ရှိနေတဲ့ ခန္ဓာက ရူပခန္ဓာသည် ဖောက်ပြန်တတ်တယ်။ ဝေဒနာခန္ဓာသည် ခံစား စံစားတတ်တယ်။ သညာဏခန္ဓာသည် မှတ်တတ်တယ်။ သင်္ခါရခန္ဓာသည် ပြုပြောင်းတတ်တယ်၊ ပျက်စီးတတ်တယ်၊ ဖြစ်တတ်တယ်။ ဝိညာဏခန္ဓာသည် တွင်းမှ ရှိနေသော ဟိုကိုက်လေ့ဆွဲ ဒေကိုက်လေ့ ဆွဲ၊ မှန်ပါလား။ ဟိုအသီးကို လေ့ ဆွဲ၊ ဒေအသီးကို လေ့ ဆွဲ၊ ဟိုအရွက်ကို လေ့ စား၊ ဒေအရွက်ကို လေ့ စားတတ်တယ်။ မှန်ပါလား။ ဆိုတော့ ဒေခန္ဓာ ငါးပါးတို့ ဒကာ ဒကာမများတို့ လတ်လတ်ကစွာသည် ဒုက္ခ ဒုက္ခလို့ ဆိုရေ ဒေက တန်ခါမို့ရေ ဆောင်ရေကြောင့် တရားတိကို ရလို့ လတ်စွာသည် ဧတဘဝတိလား သို့မဟုတ် သံသရာတစ်လျှောက်လုံးလား။ ရလာရေ ဒုက္ခ ဇာ နှစ်ပါး ရှိရေလို့ကော သိကေရဲ့လား။ မသိကေ လိုရင်းနဲ့ ပြောမယ်၊ ငါးပါးကို သာ မှတ်ပါ။ အပေါ်ဒုက္ခလို့ တစ်မျိုးပါပဲ။ နဂိုဒုက္ခလို့ တစ်မျိုးပဲ။ ဟုတ်ပါလား။ ဝိပရိနာမဒုက္ခလို့ တစ်မျိုးပဲ။ ပရိယေသနဒုက္ခလို့ တစ်မျိုးပဲ။ ဟုတ်ပါလား။ နောက်တခါ ဒကာ ဒကာမများ ပရိယေသန ဝိပရိနာမ ဒုက္ခ စသော အပြောင်း ကြည့်လိုက်တဲ့အခါမှာ လေးပါး ငါးပါး ဖြစ်ပေါ်နေတဲ့အတွက်တော့ အပေါ်ဒုက္ခ ဆိုသော ဇာတ်ကို ခေါ်လေ၊ နဂိုဒုက္ခ ဆိုသော ဇာတ်ကို ခေါ်လေ။ တနည်း အပြောင်း ပြောလို့ရှိကေ ပရိယေသနဒုက္ခ၊ အာရက္ခဒုက္ခ၊ ဝိပရိနာမဒုက္ခ ဆိုသော ဇာတ်ကို ခေါ်လေလို့ ခန္ဓာကို ဉာဏ်ရှင်ပြီးသား ခါလ စဉ်းစားပါ။ အပေါ်ဒုက္ခ ဆိုသော အရာစွာမဟုတ်။ မာခန္တေယ ပုဏ္ဏားတို့ မြတ်စွာဘုရားကို တွေ့ပြီးကေ အိမ်ကို သားသမီးတို့ကို ခေါ်ဖို့အတွက် လာလို့ မြတ်စွာဘုရား ရပ်နေရာမှာ ရပ်နေတဲ့အခါမှာ တွေ့ အပြာမျိုးတို့မှာ တွေ့တဲ့ လူသားတို့ ပျော်ပါပြီးကေ နီကေတေက အရက်သမားတို့၊ ဟင်းသမားတို့၊ ဆေးသမားတို့ အပြာမျိုးတို့နဲ့ ကြုံပြီးကေ ဖြစ်ပေါ်လို့ ဘဝမှာ ခိုင်ခိုင်မြဲမြဲ တရားတို့ကို မရရှိနိုင်ပါပဲ။ လူမမှန်သော အလုပ်မျိုးတို့ကို လုပ်နေတဲ့ နေရာတို့ထဲမှာ ဖြစ်ပေါ်စေတတ်တဲ့ အလုပ်မျိုးတို့ကို ကြားတဲ့အခါ အပေါ်ဒုက္ခလို့ နားလည်ပါ။ ဟုတ်လား။ နဂိုဒုက္ခ ဆိုသော အရာစွာမဟုတ်။ ဒကာ ဒကာမများတို့မှာ ခန္ဓာကို ရလာတဲ့ လောကပေါ် အိုနာသေ ပါလာပါတယ်။ ပြီးလို့ လွတ်ပါမလား။ ယင်းကြောင့် နဂိုဒုက္ခလို့ နားလည်ပါ။ ဝိပရိနာမဒုက္ခ ဆိုသော က ဒကာ ဒကာမများ စိတ်လည်း ဖောက်ပြန်နေတယ်။ ဝေဒနာလည်း ဖောက်ပြန်နေတယ်။ သင်္ခါရတရားလည်း ဖောက်ပြန်နေတယ်။ သညာတရားလည်း ဖောက်ပြန်နေတယ်။ ရုပ်တရားလည်း ဖောက်ပြန်နေတဲ့ အတွက်တော့ ဒေတရားတို့ကို ကြားတဲ့အခါ ဝိပရိနာမဒုက္ခလို့ နားလည်ပါ။ ဒုက္ခ ငါးပါး ရှင်းပြတယ်နော်။ နောက်တခါ နီလို့ ပရိယေသနဒုက္ခ ဆိုသောက အားလုံး တို့ သိပြီးသားပဲ။ ဇီရောက် နီစွာ ဇာ ဒုက္ခ ရောက် နီစွာလဲ။ ပရိယေသနဒုက္ခပဲ။ ကျောက် နီစွာ ဇာ ဒုက္ခ ရောက် နီစွာလဲ။ ပရိယေသနဒုက္ခပဲ။ မှန်ပါလား။ ဆီးကူး နီရစွာ ဇာ ဒုက္ခလဲ။ ပရိယေသနဒုက္ခပဲ။ ဟာမီ နီရရေ မဟုတ်လား။ နောက်တခါ မိမိတို့ကေ ဒကာ ဒကာမများ လာလို့ လာလို့ ဖွေလို့ ရလို့ ရရှိထားတဲ့ စည်းစိမ်ဥစ္စာရတနာတို့ကို ရေမီမှာ ခွန်သော အမွေခံဆိုတဲ့ ရန်သူမျိုး ငါးပါး ဝတ္ထုနဲ့ မတွေ့ဖို့အတွက် မိမိတို့ နေ့တိုင်းနေ့တိုင်း စောင့်ရှောက်ပြီးသား ကာလမှာ ဆုတောင်းတာ ဆုတောင်းရပြီးကေ နေတဲ့ဒုက္ခမျိုးကို ဇာဒုက္ခလို့ ခေါ်မလဲ။ အာရက္ခဒုက္ခလို့ နားလည်ပါ။ မှန်ရဲ့လား။ ဒေဒုက္ခငါးပါးက လွတ်ကြရလား။ တစ်ယောက်လည်း မလွတ်သေး။ လွတ်ဖို့ လိုအပ်တယ် မလား။ ဟုတ်တယ်နော်။ ဇာကြောင့် လွတ်ဖို့ လိုအပ်တယ်လို့ ဆိုလို့ရှိရင်က ဦးဇင်းတို့ ဒကာ ဒကာမများတို့က ဘုရားနဲ့တွေ့ တရားကိုလည်း နားရ သံဃာကိုလည်း ဖူးမြော်ရလို့ သဒ္ဓါ သီလ သုဒ္ဓဆ္စာ ပညာ ဟိရိ ဩတ္တပ္ပ နိ ဒီဟူသော သူတော်ကောင်း ဥစ္စာ ရတနာ ခုနစ်ပါးတို့ကိုလည်းပဲ ဖြစ်ပေါ်စေတတ်တဲ့ ဓမ္မကိုလည်း နေ့တိုင်းနေ့တိုင်း ဆက်ကဆက်က နာနေကြရလို့ မှန်ရဲ့လား။ မိမိတို့မှာ ဒကာ ဒကာ မများတို့မှာ ဖွင့်ကြတတ်တဲ့ ဉာဏ်မျိုးကလည်း ပါပြီးသားကို မှန်ပါလား။ ရန်ကုန် တိုက်က တရားလို့ တသက်ဝင် မတင်းအောင် မှတ်ထား။ နှစ်က ရုပ်နာမ် နှစ်ပါး၊ သုံးက လက္ခဏာ ရိပ်သုံးပါး၊ လေးက သစ္စာ လေးပါး၊ ငါးက ခန္ဓာ ငါးပါး။ ခန္ဓာ ငါးပါးမှာ ဒုက္ခကို ပြတယ်နော်။ ခြောက်ကလည်း အေ ခန္ဓာ ငါးပါးတို့မှာ ဒုက္ခ ဖြစ်လာစွာ လိုသည်ကောင်း မိမိတို့အနေနဲ့ မလိုချင်ကေ ဒုက္ခက ဖြစ်ဖို့ လိုချင်လို့ ဖြစ်လာစွာ။ မှန်ပါလား။ စွဲလမ်းလို့ ဒကာ ဒကာ မများ ဖြစ်လာစွာပဲ။ မစွဲလမ်းကေ ဒုက္ခက ဖြစ်ဖို့ မဟုတ်။ ဒေ ဒကာ ဒကာ မများ မြတ်စွာဘုရား လက်ထက်က ဘဒ္ဒစာရီ အမျိုးသမီးကိုလည်း လက်ညှိုးထိုးလို့ ဖြစ်လာ။ ဘဒ္ဒစာရီ အမျိုးသမီးကို လက်ညှိုးထိုးလို့ ဖြစ်တဲ့အခါ ထို ဘဒ္ဒစာရီ ဆိုတဲ့ အမျိုးသမီးကလေးသည် ဒသ တည်းဟူသော ပုဂ္ဂိုလ်ကို မြင်မိစွာနဲ့ မိမိရဲ့ စက္ခု သောတ ကာဏ ဇီဝါ ကာယ မနက နှစ်သက်မိတဲ့အတွက်ကော ပေါင်းဖော်မိတဲ့ အတွက်ကော နေပြီး ကုဋေ ချမ်းသာတဲ့ အမျိုးသမီး တောင်းရလေလို့ ဓမ္မကော ဘဝကို အသက် မမွေးရလား။ မွေးရပါရဲ့နော်။ ဇာကြောင့်လဲ ကိုယ်မှာ စောင့်စျေးကြောင့် မရှိလို့။ မဆိုရပါလား။ ယထာတော့ အာယတနာကိုလည်း စောင့်စျေးထားနော်။ ကဲ ခြောက်မှာ ကျလည်း လူကြီးက အာယတနာကို စောင့်စျေးဖို့ ဆိုတာကို သိပြီဆိုကေ ခုနစ်မှာ ကျတဲ့က ဘောဇဉ် ခုနစ်ပါး။ သတိ သမ္ဗောဇ္ဈင်၊ ဓမ္မ ဝိဇယ သမ္ဗောဇ္ဈင် စသော ဘောဇဉ် တရား တိကို ပွားများ ပွားများ အားထုတ်ပြီးကေ နေမယ်ဆိုလို့ရှိရင် မဂ် လမ်းကို တက်လိမ့်မယ်လေနော်။ ဘောဇဉ်ကို ပွားများနေသော ပုဂ္ဂိုလ်သည် မဂ် လမ်းကို တက်လိမ့်မယ်ဆိုကေ မဂ် တရား ဇာနှစ်ပါး ရှိတယ်။ ရှစ်ပါး။ သိပြီးသား မဟုတ်လား။ သမ္မာ ဒိဋ္ဌိ၊ သမ္မာ သင်္ကပ္ပ၊ သမ္မာ ဝါစာ၊ သမ္မာ ကမ္မန္တ၊ သမ္မာ အာဇီဝ၊ သမ္မာ ဝါယာမ၊ သမ္မာ သတိ၊ သမ္မာ သမာဓိနော်။ အကျဉ်းချုပ်လို့ အစီ သုံးလုံးလုံးတဲ့ က ဇာပါသလဲ။ သီလ၊ သမာဓိ၊ ပညာ။ မှန်ပါလား။ ဆိုတော့ ဒေ သီလသည် ဒကာ ဒကာ မများတို့ အတွက် အဖိုးမပြတ်နိုင်အောင် တန်ဖိုးရှိတယ်။ သမာဓိသည်လည်းပဲ ဒကာ ဒကာ မများတို့ကို အဖိုးမပြတ်နိုင်အောင် တန်ဖိုးရှိတယ်။ ပညာသည်လည်းပဲ ဒကာ ဒကာ မများတို့ကို အဖိုးမပြတ်နိုင်အောင် တန်ဖိုးရှိနေပါတယ်။ ဇာကြောင့် သီလသည် တန်ဖိုး အဖိုးမပြတ်နိုင်အောင် ရှိပါသလဲလို့ ဆိုလို့ရှိရင် လောကမှာ နေတတ် ထိုင်တတ် တရားရတတ်ဖို့ ဆိုတာမှာ အဓိက သီလ ဖြစ်နေလို့ ဟုတ်လား။ ကာယကံ ကောင်း၊ ဝစီကံ ကောင်း၊ မနောကံ ကောင်း ဆိုတာကို သီလလို့ ခေါ်စွာ။ ကာယကံ မကောင်း၊ ဝစီကံ မကောင်း၊ မနောကံ မကောင်း ဆိုကေ ဒုသီလလို့ ခေါ်တယ် မဟုတ်လား။ ဟုတ်တယ်နော်။ ကာယကံ ကောင်းနေသော ပုဂ္ဂိုလ်၊ ဝစီကံ ကောင်းနေသော ပုဂ္ဂိုလ်၊ မနောကံ ကောင်းနေသော ပုဂ္ဂိုလ်သည် ဒကာ ဒကာ မများ လောကီထဲမှာ ပိသုဏ ဝါစာ၊ ပရုဿ ဝါစာ၊ သမ္ဖပ္ပလာပ၊ မုသာဝါဒ ကို အသုံးပါဖို့သီလား။ ချိုသာသော စကားကိုပဲ ပြောလာလိမ့်မယ်။ တစ်ယောက်တစ်ယောက် နားချမ်းသာသော စကားကိုပဲ ပြောလာလိမ့်မယ်။ ယဉ်ကျေးလိမ္မာသော အပြုအမူကိုပဲ ပြုပါလိမ့်မယ်။ ယဉ်ကျေးလိမ္မာသော စကားတို့နှင့်တကွ အပြုအမူကို ပြုလာတဲ့အခါမှာ တိုက်သူကလည်းပဲ ပြည်သူကလည်းပဲ ဘုရင်ကိုချစ်၊ ဘုရင်ကလည်းပဲ ပြည်သူကိုချစ်၊ အမေကလည်းပဲ သားကိုချစ်၊ သားကလည်း အမေကိုချစ်နော်။ သာသနာမှာလည်းပဲ ဆရာကနေလို့ ဒကာကိုချစ်၊ ဒကာကလည်း ဆရာကိုချစ်တယ်။ ကောင်းစေတတ်တဲ့ အေ သီလတရားကို လက်လွှတ်လို့ ဖြစ်ပါမလား။ မဖြစ်နိုင်နော်။ နောက်တစ်ခါ သမာဓိ ရှိသော ပုဂ္ဂိုလ်မှာ ကျတဲ့အခါ ကိလေသာတိ ကင်းနေတယ်။ ဇာ ကိလေသာတိ ကင်းလဲ ဆိုလို့ရှိရင် စိတ်ကို တစ်ခုတည်း ထားစွာ။ ငါ့ သဒ္ဓါကို ငါ လက်မလွှတ်၊ ငါ့ ပညာကို ငါ လက်မလွှတ်နော်။ ငါ့ သတိကို ငါ ရှိစေဖို့၊ ငါ့ ဝီရိယကို ငါ ပြုစွာဖို့ လို့ တခါတည်းနဲ့ ဒကာ ဒကာ မများ ရှိသင့်ရှိထိုက်တဲ့ တရားတိကို အမြဲမပြတ် ပွားများ အားထုတ်တတ်တဲ့ အတွက်ကော မိမိရဲ့ သန္ဓောင်းထဲမှာ ရှိနေတယ် နိုင်ငံတော် အလံကို လွှင့်ထူထားတဲ့ အခါမှာ ကျောက်တိုင်သည် ဇာကားကို လေတိုက်တိုက် လွင့်ပါသေးရဲ့လား။ မလွင့်လိုက်ရနဲ့။ သို့သော် နိုင်ငံတော်ရဲ့ အပြင်မှာ ရှိနေသော အလံဝါ တောင်က တိုက်ကေလည်း လွင့်၊ မြောက်က တိုက်ကေလည်း လွင့်၊ အနောက်က တိုက်ကေလည်း လွင့်၊ အရိပ်က တိုက်ကေလည်း လွင့်နော်။ ခိုင်မာစေတတ်တဲ့ ကျောက်တိုင်ကို သူရို့ သဒ္ဓါတရားနန့် နှိပ်စက်ပြီး ပြတ်စွာပါ။ ဟုတ်တယ်နော်။ သမာဓိတရားနန့်လည်း ပြတ်နီစွာပါရတော့ ဟုတ်ပါလား။ ဆိုတော့ သမာဓိတရား ရှိနီသော ပုဂ္ဂိုလ်မှာ တကားဒကာမများ သံသရာက ပါလာသော သတ္တဝါ ဟူသမျှတို့သည်ကိုလည်း သောင်းကျန်းတတ်တဲ့ ကိလေသာ၊ နောက်တခါ အာရုံအပေါ်မှာ နီတတ်တဲ့ ကိလေသာ၊ နောက်တခါ မိမိရဲ့ သဏ္ဌာန်မှာ ကိန်းပြီးတော့ ကလာပါလာတဲ့ အနုတယကိလေသာလို့ဆိုတဲ့ အပူပေါင်း ဟူသမျှ အားလုံး ကောင်းတယ်လို့ ရှိကကေ ဒီနေ့ တကားဒကာမများတို့မှာ အိုနာသေ ဒုက္ခဘေးဒုက္ခ လွယ်ဖို့ အကြောင်းခံနေစွာ မဟုတ်ပါလား။ ယထာနဲ့ ခိုင်မြဲဖို့ လိုအပ်တယ်။ သမာဓိရှိဖို့ လိုအပ်တယ်ဆိုတော့ မှန်တယ်။ သို့သော် နာနာက ပညာကို ကြည့်လိုက်။ ပညာတရားထဲမှာလည်းပဲ အတတ်ပညာတစ်မျိုး၊ အသိပညာတစ်မျိုး။ အတတ်ပညာဆိုတော့လည်း သိပြီးသားပါပဲ။ စာသင်ကျောင်းမှာ သုံးစွာ၊ နိုင်ငံခြားမှာ လာလို့ သုံးစွာနော်။ ရှိသမျှသော အခုနက ပြောတဲ့ ပညာမျိုး ကြားတဲ့အခါမှာ တကားဒကာမများတို့ကို သဘာဝ တိရစ္ဆာန်ဒုက္ခက လန်နော်အောင် ချမ်းသာတော့ ကတံကကို ပြီးလိမ့်မယ်။ ထာဝရချမ်းသာကို ရတကောက် သုံးပြီးပါ။ ပြီးနိုင်ပါရဲ့လား။ မပြီးနိုင်ပါဘူး။ ဇာကြောင့်လည်း အသိမရှိသော ပညာမျိုး ဖြစ်လို့နော်။ ပညာဆိုသော ဇာပညာမျိုး ဖြစ်တာကိုလေ ပကာရေဇာနာတိတိပညာ။ ပကာရေန ဘဝမှာ ဖြစ်လာတဲ့ အကြောင်းဟူသမျှတို့ကို အသေးစိတ် အသေးစိတ် ဝေဖန်ပြီးကေ ခွဲခြားလို့ သိတတ်တဲ့ ပညာမျိုးတို့ကို ကြားတဲ့အခါမှာ ပညာ ပညာလို့ မှတ်ပါ။ ဖြစ်လာတဲ့ ဘဝ အကြောင်းခံဟူသမျှတို့ကို အသေးစိတ် ခွဲခြားလို့ သိစွာကိုမှ ပညာလို့ မှတ်တယ်။ ဟုတ်တယ်နော်။ ဆိုတော့ အခုနက မဂ္ဂင်တို့ကို မြတ်စွာဘုရားကလည်းပဲ ကာမဂုဏ်နဲ့ အပြည့်ပါပြီးသားကလာ နာယကတရား ပြည့်စုံရမယ်။ နာယကတို့နဲ့ နှစ်ပါး၊ သုံးက လက္ခဏာရယ်၊ သုံးပါး၊ လေးက သစ္စာလေးပါး၊ ငါးက ခန္ဓာငါးပါး၊ ခြောက်က အာယတနခြောက်ပါး၊ ခုနစ်က ပွားစခုနစ်ပါး၊ ရှစ်က မဂ်ရှစ်ပါးလို့ဆိုတဲ့ မဂ်ရဲ့လမ်းကို အကောက်ခံလို့ ပြလိုက်တဲ့အခါမှာ ဟုတ်ပြီလေ၊ ငါသမားတို့ဖို့လို့ ကံနေစွာသေးက အလကားရမလား။ ရလေရနေဖို့မှာ အခုပြောလိုက်တဲ့ စကားလေးဆို ဝေပိတ်ဖို့အတွက် တစ်လုံးလည်း မပါပါလား။ ဧတရံ ကိုယ်တိုင် ရှုမှတ်ပေါ်များ အားထားခဲ့သောအခါက ငါအနေနဲ့ ပိုလို့ကောင်းဖို့တဲ့။ အရင်က ငါမသိခါတဲ့အတွက်တော့ မဂ္ဂင်တွေ ပုဏ္ဏားမအတွက် ပူရစွာကလည်း တစ်မျိုး၊ သမီးကလေးကို ဆောင်ရပျော်ရစွာက သမီးရဲ့ ဆောင်ရသားရ သမီးကို လိုရစွာကလည်း ကမှ တစ်မျိုးနော်။ ရခဲ့တဲ့ ပြပေါ်လာတဲ့ အပူပေါင်းတရားတွေမှာ ငြိရှိစေဖို့အတွက် ဒီနေ့ကစလို့ ငါထိန်းသိမ်းသော တရားတို့ကို ငါထိန်းမယ်။ လုပ်သောတရားတို့ကို ငါလုပ်မယ်။ စားသောတရားတို့ကို ငါစားမယ်နော်။ အိပ်သောအချိန်မှာမှ ငါအိပ်မယ်လို့ စီးပွားရေး၊ လူမှုရေး၊ ဘာသာရေး၊ နိုင်ငံရေး၊ ပညာရေး အရိတကငါးပါးတို့ထဲမှာ တကားဒကာမများ ဘာသာရေးနဲ့ ပညာရေးကို ဟေရူမီရှုပြုပြီးမှ အလောင်းတက်ကို သူဆောင်ပါလေရော။ ဟုတ်ပါလား။ ကောင်းမကောင်းကို သူခွဲခြားလို့ သိလို့ မဟုတ်ပါလား။ သိတယ်နော်။ ရခဲ့သော သီလကားရဲ့အတွက်တော့ ထိုအမျိုးသားကို နေပြီးသားကလာ မြတ်ဗုဒ္ဓက ဟောပြောလိုက်တယ်ဆိုတော့ ထိုအမျိုးသားသည်က ရုပ်ကိုရုပ်မှန်သိ၊ နာမ်ကိုနာမ်မှန်သိ၊ သစ္စာကိုသစ္စာမှန်သိ၊ ခန္ဓာကိုခန္ဓာမှန်သိတဲ့အတွက်နဲ့ ဒေသနဝါဒနိစ္စယာပိ အနာဂါမိပဋိဌာနေတု။ မှန်ပါလား။ ဒေသနဝါဒနိ ဒေသနာတော်၏အဆုံးတော်၌ ဇာယာပိ အကြောင်းပါရမီ ဖြစ်ပါဖြစ်သော ဇနီးမောင်နှံနှစ်ယောက်တို့သည် အနာဂါမိပဋိဌာနေတု အနာဂံပုဂ္ဂိုလ်ဖြစ်တဲ့ ကောင်းစွာမှန်သိ တေကလေကုန်၏။ တကားဒကာမများ အခုနက ပြောလိုက်တဲ့ မဂ္ဂင်တွေ သားမေသားဖ သုံးယောက်တို့တက ဇနီးမောင်နှံနှစ်ယောက် ဇာဖြစ်တယ်။ အနာဂံဖြစ်တယ်လေ။ နာနာပြီး ကံနေ ကံနေ အဖြစ်မျိုးကို အနာဂံလို့ ခေါ်စွာမဟုတ်။ ဟုတ်တယ်နော်။ ဇာဘယ်ပုဂ္ဂိုလ်ကိုမှ အဘအနာဂံလို့ ခေါ်ပါသလဲဆိုရင် သံသရာမှာ အပါယ်မီစွာ မရှိသော ပုဂ္ဂိုလ်ကို အနာဂံလို့ ခေါ်စွာ။ ဟုတ်ပါလား။ အပါယ်တကာတို့ကို ပိတ်တယ်၊ နတ်ပြည်တကာတို့ကို ပိတ်တယ်၊ ဗြဟ္မာပြည်တကာတို့ကို ပိတ်တဲ့ ပုဂ္ဂိုလ်ကို အနာဂံလို့ ခေါ်စွာ။ တခါမပြော အနာဂံလို့ မပြောဘူးလား။ ပြောဘူးလေ မဟုတ်လား။ ရတဲ့ ဒီနေ့ တကားဒကာမများတို့သည် သောတာပန် သကဒါဂံ အနာဂံလို့ဆိုတဲ့ ဧတရတော်တို့မှာ တကားဒကာမများတို့သည် သောတာပန်အစွမ်းကိုလည်းပဲ ရအောင်ယူလိုက် ယူလို့လားနော်။ သကဒါဂံကိုလည်း ရအောင်လား ယူလို့လား။ နောက်တခါ အနာဂံကိုလည်း ရအောင်ယူလို့လား။ လာပြီ လာပြီဆိုလို့ ရှိကကေတော့က ဘဝမှာ ခါမှန်ကိုလည်းသိ၊ ချိုမှန်ကိုလည်း သိပါပြီ။ မသိပါလား။ တရားကိုလည်း မှားမှန်ကိုလည်း သိပါပြီ၊ မှန်မှန်ကိုလည်း သိပါပြီနော်။ အခုလည်း မဂ္ဂင်တွေတို့ လိုက်လံပြီးသားကလာ တာလို့လာတဲ့အခါ ခိရေက ဇာပိတိတလေ မကောင်းသော အကြောင်း ထိပါတယ် တကားဒကာမများ။ ဟုတ်တယ်နော်။ ခိရေက ဇာပိတိလေ သမက်အကြောင်း ထိတယ် မဟုတ်လား။ သိတဲ့အခါဝါ တရားလို့ သိတယ် မဟုတ်လား။ ဘဝမှာလေ တကားဒကာမများတို့လည်း ဒီနေ့က ကိုယ်တော် အခုနက ပြောကြတဲ့ လင်္ကာလေးကိုတော့က ဓမ္မကိုတော့ စာစုတို့ကို ရအောင်ယူထားရမယ်။ ရအောင်ယူပြီး ကျင့်လေ ကျင့်ရလိမ့်မယ်နော်။ နာယကတရား နာယကတော်နဲ့ နှစ်ပါး ပြန်ဆိုပြမယ်နော်။ သုံးက လက္ခဏာရဲ့ သုံးပါး၊ လေးက သစ္စာလေးပါး၊ ငါးက ခန္ဓာငါးပါး၊ ခြောက်က အာယတနခြောက်ပါး၊ ခုနစ်က ပွားစခုနစ်ပါး၊ ရှ သိရေန။ မတ် လေးပါးနန့် ဖိုလ်လေးပါးနန့် ပုဂ္ဂိဇ လောက် ရရေတော့ နိဗ္ဗာန်တစ်ပါး ပေါက်လိုက်။ သို့သော် ယင်းယင်းန့ၣ် မှာလည်းပဲ ကုသိုလ်ကိုလည်း တစ်ခေါက် ကျ ကြည့်။ မတ်တရား လေးပါးကို ကုသိုလ်လို့ ခေါ်တယ်။ ဖိုလ်တရား လေးပါးကို ကျတဲ့ အခါမှာ ဝိပါက်လို့ ခေါ်တယ်။ ကြည့်ထားရေနန့်။ သို့သော် ဝိပါက် ဆိုတဲ့ စကားကိုလည်း ထောက်ပြီးတော့ကလာ ဒကာ ဒကာမများတို့က ဇာပြောရမလဲ ဆိုလို့ရှိရင် ဟာ ဖိုလ်တရားမှာလည်း ဝိပါက် ရှိရလားလို့ နားလို့ မမေးခင်။ ဝိပါက် ဆိုတာ ရာဇဝါကို ပြောစွာ မဟုတ်၊ အကျိုးကို ပြောစွာ။ မှန်ပါလား။ ဆိုတော့ အခုနက ပြောတဲ့ အကျိုးက ကျတဲ့ အခါ မှန်ကန်သော အကျိုးပဲ။ နိဗ္ဗာန် ကျတဲ့ အခါမှာ ဒကာ ဒကာမများ ထို့သော နိဗ္ဗာန်ကို ကျတဲ့ အခါ ကျလို့ရှိကေ အားလုံးကို သိပြီးသားပါပဲ။ အိုကြောင်း နာကြောင်း သေကြောင်း လုံးဝ မရှိ၊ ဆူတေကြောင်း မရှိစွာတဲ့ နိဗ္ဗာန်ပါပဲ။ လောကုတ္တရာ ဆိုသော လောကမှာ အမြတ်ဆုံးတရားဟာ အေတရားပဲ။ မှန်ပါလား။ ဆိုတော့ ခုနက ပြောလိုက်တဲ့ တရားတော်ထဲမှာ ဒကာ ဒကာမများတို့သည် ကိုယ့်ဘာသာ တရားတော်ကို ပိုင်ဆိုင်နေပြီ ဆိုလို့ရှိကေ လူ့ဘုံ လူ့လောကထဲမှာ လာလို့က လူ ဖြစ်ပါဖို့ သီလကို မဖြစ်လိုက်ရ။ လူ မဖြစ်လို့ရှိကေ လူ့ဒုက္ခ ငြိမ်းကေ။ လူ့ဒုက္ခ ငြိမ်းကေ ဘဝမှာ အတွက်တိတ်တော့ကေ။ မှန်ပါလား။ ထီးပြီးကေ သိရလိမ့်မယ်။ မှန်လား။ ထီးပြီးကေ သိရလိမ့်မယ်။ ထီးပြီးသားကာလ မသိဘဲနန့် နေလို့ရှိကေ ဖြစ်ဖို့လား။ မဖြစ်နိုင်။ မြတ်စွာဘုရား ဟောထားစွာ တစ်ပုဒ် ရှိပါသည်။ ယော ပုဂ္ဂိုလ်သည် သဒ္ဓမ္မံ သုတွာသော သရတော်ကို ပဿန္တိ ကောင်းစွာ ပိုင်ပိုင် သိမြောက်နိုင်၊ သောပံ တိတွာ ထိုသစ္စာ သိမြောက် ပညာ ရှိသည် မံ ငါ့ဘုရား မြတ်စွာ သုံးသော သရကို ပဿန္တိ ယူဇနာတရာ ဝိကွာသော်လည်း အမြဲ မြောက်သိမည်။ ယော ပုဂ္ဂိုလ်သည်က သဒ္ဓမ္မံ သုတွာသော သရတော်ကို န ပဿန္တိ ကောင်းစွာ ပိုင်ပိုင် မသိမြောက်ပါမူသော သောပံ သော ထိုသစ္စာ မသိသော လူငယ်သည် မံ ငါ့ဘုရား မြတ်စွာ သုံးသော သရကို ပဿန္တိ ယူဇနာတရာ ဝိကွာသော်လည်း အမြဲ မြောက်သည်လို့ မမေ့။ ဝါ ငါ့ဘုရားကို မျက်လုံး နှစ်ဖက် တစ်သက်လုံး တွင်အောင် ကြည့်ရှုသော်လည်းပဲ ဝါ ဖူးသော်လည်းပဲ ဖူးရ မရောက်၊ ကြည့်ရ မရောက်။ သုတွာသော သရတော်ကို ကျင့်ဝတ်လို့ ပိုင်ဆိုင်မှု မရှိဆိုကေ ဒကာ ဒကာမများ ထီးလိုရာမှာ သိကေ ဆိုကေ ထို့သော ပုဂ္ဂိုလ်သည် ဘုရားကို ဖူးရ ရောက်ရလား။ မရောက်ကေ။ ဓမ္မာရုံ ရိက ထိုင်နေတဲ့ ခေါင်သီရုံနဲ့ မတူရလား။ အဘလည်း မကောင်း။ ဟုတ်တယ်နော်။ ယတရ တေက တရ နိက ခုနစ်နှစ်ပါး သုံးပါး လက္ခဏာရေ သုံးပါး စလို့ 10 ပါး တိ ပြီးတတ်စွာသည် ဆယ်ဂဏန်း ပြီးရေလို့ မမှတ်ကေ။ သရ ဘယ်လောက် ယေရှိ ဝါသနာ မပါကေလား။ ငါရို့ ပြောဖို့ တည်း တော့ ငါ ပြောတတ်ရတယ်။ ဝါသနာ မပါကေလား။ ပါကေ တစ်ခွက် ပြီး မရ။ ကိုယ်တို့ တစ်ခွက် ရတတ်တယ်။ ဒကာ ဒကာမများ အခု တရားလေး ဆိုရတာ တစ်နာရီ ပတ်ဝန်းကျင် ပြီးပါပြီ။ ပြီးပြီဆိုတော့ တရား ပြီး ပြရမလဲ။ ဆယ်ဂဏန်း တစ်ခွက် ပြီးကြတာပေါ့။ ဆယ် အားလုံးသာ နှစ်လုံး ကြီးတဲ့ ကစဲနေကေ 10 လုံး ရှိ မဟုတ်လား။ 10 လုံး ရှိကေ ရချင်ကလေ။ နတ်ဘက်က မိုးလောင်း လေး ရှိကေ စားရလေ။ ဒီနေ့ အင်္ဂါ ဆို နတ်ဘက် ဘယ်သူမလဲ။ ဖတ်ဖို့ မဟုတ်လား။ ဘာလို့လဲ နှစ်လုံး ထိုးနေကေန။ အခု တရားမှာ ပြီးသား 10 လုံးကို တော့ မထိုးကေ။ အရှင်က ဆရာ သုံးသပ် ဝေဖန် ပြီးသား ကာလ လာရဖို့ တရားလို့ လက်ဆောင် ဓမ္မ ထီးမှ သိကေပါလို့ တိုက်တွန်းရင်းနဲ့ ကဲ တရား ဆုံးကေဖို့။ အားလုံး ဒကာ ဒကာမများ ကိုယ်တော်တို့ တစ်မျိုးနဲ့ တစ်မျိုး မတူ။ ကိုယ်တော်လည်း DVB ပွဲက အခုမှ စ ပြီးကေ ရိုက်တယ်ဆိုတော့ အသံတိကို တစ်မျိုးနဲ့ တစ်မျိုး မတူ။ ကိုယ်တော် ဟောပြီးသား ကာလ ရှင်းချက် ပို့ရအောင် အတွက် လုပ်ထားပါတယ်။ ယင်းတော့လည်း လိုအပ်ချက်များ ရှိလို့ရှိကေလည်း ကိုယ်တော် ပေါ်မှာ နားလည်မှုနဲ့ ပြုပြီးသား ကာလ ခွင့်လွှတ်ပါလို့ အားလုံး ရခိုင်သားတိကို တောင်းပန်တယ်။ ဒီလောက်တော့က အားလုံး ရခိုင်သား တောင်းပန်ပေးရဖို့။ ခွင့် တောင်းထားဆိုတော့ ကောင်း အများကြီး ရှိပါတယ်။ ကိုယ်လုံး တွေက တောင်းထားတယ်။ ကိုယ်တော် ဘက်ကလည်း ကဲ မေတ္တာ ပို့ပြီးမှ အိမ်ပြန်ကြရအောင်။ အားလုံး သော ဒကာ ဒကာမများ လိုက်ပြီးကေ ဆိုပါ။ လောကတော်မှာ သူသူ ငါကို ချမ်းသာ ပြုလတ် ဧတမိတ္တာ လရောဝါ ဖြောင့်စွာ ထွန်းမပါစေသော။ လောကတော်မှာ သူသူ ငါကို ချမ်းသာ ပြုလတ် ဧတမိတ္တာ လရောဝါ ဖြောင့်စွာ ထွန်းမပါစေသော။ လောကတော်မှာ သူသူ ငါကို ချမ်းသာ ပြုလတ် ဧတမိတ္တာ လရောဝါ ဖြောင့်စွာ ထွန်းမပါစေသော။ ဣမိန ပုညကမ္မေန သုခိတာ ဟောန္တု သတ္တဝါ သိက္ခံ ပဗ္ဗဒါ နိဗ္ဗာနပက္ခဏဇီဝိန သာသနေ။ ဣမိန ပုညကမ္မေန ဤသို့ မြတ်ဗုဒ္ဓ လက်ထက်က ထီးပြီးမှ သိပြီးသား ကာလ လောကကို လွတ်မြောက်ပြီးသား ကာလ နိရောဓသစ္စာကို ကောင်းစွာ စိတ်လကရ မဟာဂန္ဓီ အမျိုးသမီးတို့ကို အကြောင်းခံပြီးကေ သဒ္ဓါ၏ အပြည့်အဝ ရှိစေဖို့ အသိတရား ကင်းကွာစေဖို့အတွက် တစ်လုံးချောင်း တစ်လုံးချောင်း လာပြီးသာ ကာလ ပန္နာ ကညိုရသော ကောင်းမှုကုသိုလ်ကံ စေတနာတို့ကြောင့် သုခိတာ ကိုယ်စိတ်နှစ်ဖြာ လိုအပ်စွာဖြင့် ကျန်းမာချမ်းသာကောင်း ရှိကြကုန်သည် ဟောတု ဖြစ်ကြပါစေကုန်သတည်း။ ဇိနသာသနာ ပရမေစွာ ထူထောင်ထားပါတဲ့ အပိုင်ရှင်မြတ် သာသနာတော်မြတ်ကြီးကိုလည်းပဲ ပဂ္ဂဏှာထ ပစ္စယနုဂ္ဂဟ ဓမ္မာနုဂ္ဂဟ လို့ခေါ်တဲ့ နှစ်ပါးသော နုဂ္ဂဟတို့ကြောင့် ချီးမြှောက်ထောက်ပံ့နိုင်ကြကုန်သည် ဟောတု ဖြစ်ကြပါစေကုန်သတည်း။ နိဗ္ဗာန် အခုနက ဟောကြားတဲ့ တရားတော်ထဲမှာ ပါနေတဲ့ မဟာဂန္ဓီ ဇနီးမောင်နှံတို့ ရသကေ သော နိဗ္ဗာန်ကို သိကလျော်မြတ်စွာ ဘဝတံ ပကံ ပောဂ္ဂလိ တက္ကစီလျက် ဝါ ထိမှသိပြီးသော သိလျက် အားလုံးသော ဒကာမတို့သည် ကောင်းစွာ မသင်ရောက် ရှိရရှိတော်မူကြပါစေကုန်သတည်း။